ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་མཐར་ཐུག་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་ཁག་ན་མ་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་རིང་ང་དང་མདང་སྔན་མ་ན་གཙོ་བོ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དྭགས་པོ་ཐར་རྒྱན་ནི་ནང་ང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ལྟར། ད་སྤྱི་སྡོམ་དྲུག་ཡོད་མཁན་ནི་ནང་ནས་ང་དང་རྒྱུ་ནི་བདེ་གཤེགས་སྙིང་པོ་སྟེ་གསུང་བ་མཛད་མཁན་ནི་སྐབས་ནས་འཕྲོས་ཏེ་ཡོངས་ཏེ། ད་སེམས་ཅན་ཐམས་ཅད་ལ་རིགས་ཁམས་བདེ་བར་གཤེགས་པའི་སྙིང་པོ་ཡོད་གསུང་བ་མཛད་དེ་ན་སྐབས་སེ་ནང་ང་། དེ་ནས་ག་ཟུག་ང་དང་རིགས་ཁམས་བདེ་བར་གཤེགས་པའི་སྙིང་པོ་ཡོད་པའི་ཡོད་ཚུལ་བོ། སངས་རྒྱས་སི་དེ་ནི་ང་དང་མདོ་ཡི་ནང་གསུང་བ་མཛད་མཁན་དང་། རྗེས་འཇུག་མཁས་པའི་བསྟན་བཅོས་སི་ནང་གསུང་བ་མཛད་མཁན་ནི་སྐོར་ནས་ནི་ང་དང་ལུང་ངི་ཐོག་པའི་ཁ་ནས་སྒྲུབ་པ་དང་རིགས་པས་སྒྲུབ་པ་ཟེར་ཏེ་སྣ་ཁ་གཉིས་ཡོད་མཁན་ནི་ནང་ནས་རིགས་པས་སྒྲུབ་པའི་གནས་སྐབས་སི་ནང་ང་། ཆོས་སྐུ་སྟོང་ཉིད་ཀྱིས་སེམས་ཅན་ཐམས་ཅད་ལ་ཁྱབ་པའི་ཕྱིར་དང་། ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པའི་ཕྱིར་དང་། སེམས་ཅན་ཐམས་ཅད་ལ་རིགས་ཡོད་པའི་ཕྱིར་གསུང་བ་མཛད་དེ། ད་ང་དང་ཡིན་གཙོ་བོ་ཆོས་སྐུ་སྟོང་ཉིད་ཡིན་ནོག། དེ་ནི་སངས་རྒྱས་པོ་ཁོ་རང་ཆོས་སྐུ་ཡིན་ནོག། ཆོས་སྐུ་བོ་སྟོང་ཉིད་ཡིན་ནོག། སྟོང་ཉིད་པོ་སེམས་ཅན་ཚང་མ་ལ་རང་བཞིན་ནི་ཁོ་རང་སྟོང་ཉིད་གྱུར་ཏེ་ཡོད་དོ་ནོག། དེ་ཡིན་མཁན་པའི་བཞག་སྟེ་ཡང་སེམས་ཅན་ཚང་མ་སངས་རྒྱས་སི་སྙིང་པོའམ། སངས་རྒྱས་སི་རང་བཞིན་ཅན་ནམ། སངས་རྒྱས་སི་དེ་ནི་ང་དང་ཡིན་གོ་འཕང་ཐོབ་ཅེས་སི་ནུས་པ་དང་ལྡན་ཏེ་ཡོད་མཁན་ཅིག་ཡིན་ནོག་ཟེར་ཏེ་གསུང་བ་མཛད་དེ་ཡིན་ཀྱག། ད་དེ་ཡིན་མཁན་པའི་བཞག་སྟེ་དེ་ནི་ང་དང་ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པའི་ཕྱིར་གསུང་བ་ན་མཉམ་པོ་སངས་རྒྱས་སི་ཐུགས་རྒྱུད་ལ་ཡོད་མཁན་ནི། དེ་ནི་མཁྱེན་པའི་ཡེ་ཤེས་དང་སེམས་ཅན་ནི་རྒྱུད་ལ་ཡོད་མཁན་ནི་རིགས་ཁམས་བདེ་བར་གཤེགས་པའི་སྙིང་པོའི་རང་བཞིན་གཉིས་ཀ་ལ་བཟང་ངན་ནང་ཆེ་ཆུང་། འོ་ད་དེ་ནི་ང་དང་ཡོན་ཏན་ཡོད་མེད་དེ་ཁྱད་ག་ཟུག་ཞིག་ཡང་ང་དང་ཕན་ཉེས་ཅེས་མེད་མཁན་ནི་ཚུལ་ལ་དེ་ནི་ཁོང་གཉིས་ཀ་ཙོགས་མ་འདྲ་ཁོ་རང་གྱུར་ཏེ་ཡོད་དེ་ནོག་ཟེར་ཏེ་གསུང་བ་མཛད་དེ་ཡིན་ཀྱག། ད་དེས་དེ་ནི་ང་དང་སེམས་ཅན་ཐམས་ཅད་ལ་རིགས་ཡོད་པའི་ཕྱིར་གསུང་བ་མཛད་དེ་ན་སྐབས་ལ་རིགས་པོ་ལ་དེ་ནི་ང་དང་རིགས་ཆད་རིགས་དང་མ་ངེས་རིགས་ཉན་ཐོས་རིགས་དང་རང་རྒྱལ་རིགས། ཐེག་པ་ཆེན་པོའི་རིགས་ཅན་ཏེ། ལྔ་ནི་སངས་རྒྱས་རིགས་ཅན་བསྡུས་གསུང་བ་མཛད་དེ། ད་རིགས་ཀྱི་སྣ་ཁ་ལྔ་གསུང་བ་མཛད་དེ་ནོག། དེ་བོའི་ནང་ནས་ད་སྔན་ལ་རིགས་ཆད་རིགས་དང་མ་ངེས་པའི་རིགས་ཉན་ཐོས་རིགས་དང་རང་རྒྱལ་རིགས་གསུང་བ་མཛད་མཁན་དེ་ནི་ང་དང་བཞི་བོ་ཞུས་ཏེ་ད་དག་ས་ཐེག་པ་ཆེན་པོའི་རིགས་ཀྱི་གནས་སྐབས་ལ་ཡིན་ནོག་ཇུ། ད་དེ་བོ་ལ་དེ་ནི་ང་དང་ཐེག་པ་ཆེན་པོའི་རིགས་པོ་ཁོ་རང་ང་དེ་ནི་མདོ་མེད་ན་ང་གཙོ་བོ་དབྱེ་བ་ངོ་བོ་རྣམ་གྲངས་དང་གཞན་ལས་ཁྱད་པར་རྒྱུ་མཚན་དང་རྣམ་པ་རྟགས་དང་དོན་དྲུག་གིས་ཐེག་པ་ཆེན་པོའི་རིགས་བསྡུས་སོ་གསུང་བ་མཛད་དེ་ད་དོན་དག་དྲུག་ཡོད་དེ་ནོག་ཀའོ། དང་པོ་ཐེག་པ་ཆེན་པོའི་རིགས་ཀྱི་དེ་ནི་དབྱེ་བ། ཀའོ་ང་དང་ཡིན་རང་བཞིན་རིགས་དང་ཡང་དག་པར་སྒྲུབ་པའི་རིགས་ཞུས་ཏེ་སྣ་ཁ་གཉིས། དེ་ནས་དེ་ཁ་ནས་ཐེག་པ་ཆེན་པོའི་རིགས་ཀྱི་གཉིས་པ་ངོ་བོ། དེ་ནི་ངོ་བོ་ཁྱེར་ཏེ་ན་དེ་ནི་རང་བཞིན་རིགས་ཀྱི་ག་ཟུག་ངོ་བོ་ཡིན། འོ་དེ་ནི་ཡང་དག་པར་སྒྲུབ་པའི་རིགས་ཀྱི་ངོ་བོ་ཞུ་མཁན་པོ་ག་ཟུག་ཡིན་མིན་དེ་བོ་གསུངས་ཏེ། དེ་ནས་དེ་ཁ་ནས་ད་ང་དང་ཡིན། ད་རང་བཞིན་ན་རིགས་ཞུ་ན་མཉམ་པོ། ད་ག་ཟུག་ང་དང་སངས་རྒྱས་སི་གོ་འཕང་རིན་པོ་ཆེ་འབྲས་བུ་ཐོབ་ཅེས་ཅན་ནི་ནུས་པ་མ་གོ་མ་ནས་ཁོ་རང་ཡོད་མཁན། དེ་ནས་དེ་བོ་སུ་ཞིག་གིས་ང་དང་རྩ་ལས་བཏང་མཁན་ཅིག་མ་ནས་མེད་པ་ཁོ་རང་རང་བཞིན་ནས་ཁོ་རང་ཡོད་མཁན་ཅིག་ཡིན་ནོག། དེ་ནི་ཡང་དག་པར་སྒྲུབ་པའི་རིགས་ཞུ་མཁན་པོ་ནི་སངས་རྒྱས་སི་དེ་ནི་དེ་ཚོགས་ཀྱི་འབྲས་བུ་ནུས་པ་ཐོབ་ཅེས་ལ་དེ་ནི་ང་དང་སྔན་མ་དགེ་བའི་རྩ་བ་མ་མང་པོ་ཞིག་ལ་གོམས་འདྲིས་ཤུགས་ཆེན་མོ་གྱུར་ཡོད་མཁན་དེ་ལ་བརྟེན་ཏེ་དེ་ནི་ང་དང་ཐོབ་མཁན་ཅིག་ཡོང་དགོས་ས་ནོག། གསུངས་པ་དེ་གཉིས་ཀའང་དེ་ནི་ག་ཟུག་སངས་རྒྱས་སི་གོ་འཕང་ཐོབ་ཐུབ་ཅེས་ཅན་ནི་ནུས་པའམ་ཡང་ན་སྐལ་བ་ཅན་གྱུར་ཏེ་ཡོད་དེ་ནོག་གསུང་བ་མཛད་ཀྱག། ད་དེའི་སྟེང་ནས་དེ་ནི་ང་དང་རིགས་ཀྱི་རྣམ་གྲངས་པོ་ལ་དེ་ནི་རིགས་ཀྱི་རྣམ་གྲངས་མི་འདྲ་བ་བར་བར་ག་ང་དང་རིགས་ཀྱི་རྣམ་གྲངས་ག་ཟུག་རིགས་ཨང་ཞུ་ཡོད་ཀྱག། ས་བོན་ཨང་ཞུ་ཡོད་ཀྱག། ཁམས་ཨང་ཞུ་ཡོད་ཀྱག། རང་བཞིན་ཨང་ཞུ་ཡ་ནོག་གསུངས་སེ། ད་དེའི་སྟེང་ནས་དེ་ནས་གཞན་ལ་འཕགས་པའི་རྒྱུ་མཚན་བསྟན་པའི་གནས་སྐབས་ལ་ད་ཐེག་པ་ཆེན་པོའི་རིགས་ཡིའུ་ཁྱད་དེ་ན་རིགས་གཞན་མ་འོ་ནས་ཚང་མ་ནས་ཁྱད་པར་དུ་འཕགས་པ་ཞིག་ཡིན། ཅི་ཡ་ཞུ་ན་རིགས་གཞན་མའི་ནང་ནས་ཡང་དེ་ནས་ང་དང་དག་ས་ཉན་ཐོས་དང་རང་སངས་རྒྱས་སི་རིགས་ཟེར་མཁན་པོ་གཉིས་ཀ་དེ་ནས་གཙོ་བོ་འཁོར་བ་ལ་འཁོར་མཁན་ནི་རྒྱུ་ཉོན་མོངས་པའི་སྒྲིབ་པ་གཙོ་བོ་བཅོས་ཏེ་འཁོར་བ་སང་དེ་ཙོགས་སེ་དེ་ནས་ཉོན་སྒྲིབ་ཙམ་ཅིག་མ་ནས་སྤང་ཐུབ་པ་མེད་ཀྱག། ཡིན་ནའང་ཐེག་པ་ཆེན་པོའི་རིགས་ཅན་པོའི་དེ་ནས་ཀ་བོ་ཉོན་སྒྲིབ་ཙམ་མ་ཡིན་པ་ཤེས་བྱའི་སྒྲིབ་པ་ཡང་དེ་བས་ཁ་སྣོན་མ་སྤང་ཐུབ་པ་ནོག། དེ་ཡིན་མཁན་པའི་བྱས་ཏེ་ད་ཐེག་པ་ཆེན་པོའི་རིགས་ཀྱི་ཞུ་ནའང་ཐེག་པ་ཆེན་པོའི་ལམ་ལ་འཛུལ་ཏེ་མ་ནས་དེ་ཙོགས་སེ་དེ་ནས་ང་དང་ཉོན་སྒྲིབ་ནང་ཤེས་སྒྲིབ་གཉིས་ཀ་སྤང་ཐུབ་ཅེས་ཅན་ནི་ནུས་པ་བོ་མེད་དེ་ནོག། དེ་ཡིན་མཁན་པའི་བྱས་ཏེ་ད་ཐེག་པ་ཆེན་པོའི་རིགས་ཞུ་མཁན་པོ་རིགས་ཚང་མའི་སང་དེ་ནི་ཁྱད་པར་འཕགས་པ་ཞིག་གྱུར་ཏེ་ཡོད་དེ་ནོག་གསུང་བ་མཛད་དེ་ཀྱག་ཧ་ལ་ལེ། དེ་ནས་ང་དང་ད་རྣམ་པ་ཞུ་ན་མཉམ་པོ་དེ་ནས་ད་རིགས་ཀྱི་རྣམ་པ་བོ་ལ་དེ་ནས་རྣམ་པ་སད་པ་དང་རིགས་མ་སད་པ་ཟེར་ཏེ་སྣ་ཁ་གཉིས་ཡོང་བ་མཛད་དེ་འདུག་པ། ད་དེ་བོ་ལ་དེ་ནས་ང་དང་ད་རིགས་སད་པ་ཟེར་མཁན་པོ་དེ་བས་དེ་ནས་ང་དང་ད་རྟགས་ཐོབ་སྟེ་ཡོད་མཁན། དེ་ནས་རིགས་མ་སད་པ་ཞུ་ན་མཉམ་པོ་རྟགས་མ་ཐོབ་པ་ཡོད་མཁན། ད་དེ་བོ་ལ་རིགས་དེ་ནས་སད་མཁན་ལ་རྐྱེན་ཅི་དགོས་ས་ནོག་ཞུ་ན་འགལ་རྐྱེན་མེད་མཁན་ཆ་དགོས་ས་ནོག། མཐུན་རྐྱེན་པོ་སྒྲུབ་དགོས་ས་ནོག། ད་དེ་ཙོགས་སེ་འགལ་རྐྱེན་པོ་ལ་དེ་ནས་ང་དང་སྣ་ཁ་བཞི་ཟེར་ཏེ་དང་དེ་བོ་འགལ་རྐྱེན་སྣ་ཁ་བཞི་ནང་འབྲེལ་བ་དེ་ནས་མཐུན་རྐྱེན་སྣ་ཁ་གཉིས་དང་སྒྲུབ་སྟེ་ཡོད་ན། འོ་དེ་བས་ག་ནས་དེ་ནས་ང་དང་ད་ཐེག་པ་ཆེན་པོ་རིགས་ཀྱི་དེ་ནི་ང་དང་ད་རིགས་སད་པ་དང་མ་སད་པ་ཞུ་མཁན་པོ་འགལ་རྐྱེན་མེད་མཁན་སོང་སྟེ་མཐུན་རྐྱེན་ཆ་ཚང་སྒྲུབ་སྟེ་ཡོད་ན་རིགས་སད་པ་ཡིན་ནོག། དེ་ནི་མཐུན་རྐྱེན་ཚང་མ་དེ་ནི་ང་དང་མ་ནི་མ་ཚང་འགལ་རྐྱེན་ཀྱང་ཕྲད་དེ་ཡོད་ན་དེ་བོ་ལ་དེ་ནི་རིགས་མ་སད་པ་ཡིན་ནོག་ཟེར་ཏེ་འོ། ད་དེ་བོ་དེ་ནི་ང་དང་གོ་དགོས་ཤེས་དེ་ནོག་ཧ་ལ་ལེ། ད་དེ་རིང་ང་དང་ཡི་ཁ་ནས་ཅི་ཞུ་ཅེས་ནོག་ཞུ་ན་ཐེག་པ་ཆེན་པོའི་རིགས་ཀྱི་རྟགས་ཞུ་ནོག། ད་ཐེག་པ་ཆེན་པོ་བོ་ཡིན་མཁན་ཐེག་པ་ཆེན་པོ་ཡིན་མཁན་ནི་རིགས་ཀ་བོ་ང་དང་ཁ་ནས་ཧ་གོ་ཐུབ་པ་ནོག་ཞུ་ན་རྟགས་ཡང་ན་ང་དང་ཚད་མ་ལ་བརྟེན་ཏེ་ཧ་གོ་ཐུབ་པ་ནོག། ད་དེ་བོ་ལ་རིགས་ཀྱི་རྟགས་ནི་བྱང་ཆུབ་སེམས་དཔའི་རིགས་མཚོན་པར་བྱེད་པའི་རྟགས་ཚད་མ་སྟེ། ཇི་སྐད་དུ་ཆོས་བཅུ་པའི་མདོ་ལས། ད་ཆོས་བཅུའི་མདོ་ཡིན་ན་ཅི་གསུང་བ་མཛད་དེ་ཡོད་ཀྱག་ཞུ་ན། བྱང་ཆུབ་སེམས་དཔའ་བློ་ལྡན་གྱི། རིགས་ནི་མཚན་མ་དག་ལས་ཤེས། དུ་བ་ལ་ནི་མེ་ཤེལ་དང་། ཆུ་སྐྱར་ལ་ནི་ཆུ་བཞིན་ནོ། ཞེས་གསུངས་པ་ལྟ་བུའོ། འོ་ད་ང་དང་བྱང་ཆུབ་སེམས་དཔའི་རིགས་ཅན་ཟེར་མཁན་པོ་ག་ཟུག་ཧ་གོ་ཐུབ་ཅེས་ཡོད་དེ་ནོག་ག་རེ་ཟེར་ན་མཉམ་པོ་དེ་བོ་ང་དང་ཕི་ལོག་པར་རྟགས་མཚན་ལ་བརྟེན་ཏེ་ཧ་གོ་ཐུབ་ཅེས་ཡོད་དེ་ནོག། ད་གསུངས་པ་ས་ནི། ད་ག་ཟུག་ང་དང་ཧ་གོ་ཐུབ་ཅེས་ཡོད་ཀྱག་ཞུ་ན་མཉམ་པོ་ད་རྟགས་དང་མཚན་མ་ཟེར་མཁན་པོ། ད་བྱང་ཆུབ་སེམས་དཔའི་བློ་ལྡན་གྱིས། ད་བྱང་ཆུབ་སེམས་དཔའི་བློ་དང་ལྡན་པ་ཟེར་ནའང་། ཡ་མེད་ན་དེ་ནི་ང་དང་ད་བྱང་ཆུབ་སེམས་དཔའི་དེ་ནི་ང་དང་བྱང་ཆུབ་པའི་སེམས་རྒྱུད་ལ་སྐྱེས་ཏེ་ཡོད་མཁན་ཞུ་ནོག་ད། ད་བྱང་ཆུབ་དེ་ཚོ་རྒྱལ་སྲས་བྱང་ཆུབ་སེམས་དཔའོ། ད་རྒྱལ་སྲས་བྱང་ཆུབ་སེམས་དཔའ་བའི་ཐུགས་རྒྱུད་ལ་བྱང་ཆུབ་པའི་སེམས་འཁྲུངས་ཏེ་ཡོད་མཁན་ནང་ཁོང་བྱང་ཆུབ་སེམས་དཔའ་ཡིན་མཁན་པོ་ག་ཟུག་བ་ང་དང་ཧ་གོ་ཐུབ་ཅེས་ཡོད་ཀྱག་ཞུ་ན། ད་རིགས་པོ་ལ་དེ་ནི་ཅི་ནོག་ཞུ་ན། ད་བྱང་ཆུབ་སེམས་དཔའི་རིགས་ཡིན་ནོག། བྱང་ཆུབ་སེམས་དཔའི་ཁོང་དེ་ནི་ང་དང་ལམ་མི་ཚིར་ཀའོ་ནས་ཁ་སྐྱོད་མཁན་ཡིན་མཁན་ག་ཟུག་ཧ་གོ་ཐུབ་ཅེས་ཀྱག་ཞུ་ན་རྟགས། ཡ་མེད་ན་མཚན་མ། ད་དེ་བོ་ཁྱེད་ལྟ་ན་དག་ལས་ཤེས་ཟེར་ན་མཉམ་པོ་ཡོག་ག་ང་དང་བསྟན་ཐུབ་བསྟན་ཏེ་ཡོད་མཁན་ནི་དེ་ནི་རྟགས་མཚན་མ་རིགས་ཡོད། དེ་བའི་ཁ་ནས་ཤེས་ཐུབ་ཅེས་ཡོད་ཀྱག། ད་ཅི་ནོག་ཟེར་ན་དཔེར་ན་ཞུ་ནོག། དུ་བ་ལས་ནི་མེ་ཤེལ་དང་ཞུ་ན་མཉམ་པོ་ང་དང་ལུང་པའི་རྒྱབ་པོ་ནས་བདེན་པའི་རང་མེ་ཡིན་ཡོད་ཏིག་འདུག། ཅི་ཡ་ཞུ་ན་མེ་ཡ་བིང་སེ་ཡོང་མཁན་ནི་དུ་བ་ཁ་ནས་བིང་འདུག། དུ་བ་ཞུ་ན་དུད་པ་ཞུ་མཁན་པོ་གོ་ནོག། དུད་པ་མཐོང་འདུག། དེ་སོང་པ་སང་མེ་ཏན་ཏན་ལ་ཡོད་ཅེས་འདུག་ཟེར་ཏེ་དུད་པ་ཡོད་མཁན་ནི་རྟགས་ལ་བརྟེན་ཏེ་མེ་ཡོད་མཁན་ཧ་གོ་ཐུབ་པ་ནོག། འོ་དེ་ན་ཚོ་བ་དེ་ནི་ཆུ་སྐྱར་ཞུ་ན་ཆུ་ཡི་ནང་ཁུ་འདུག་མཁན་ནི་སེམས་ཅན་ཅིག་ཡོད་དེ་ནོག། དེ་ཙོགས་སེ་ཆུ་སྐྱར་བའི་སེམས་ཅན་པོ་ཀ་ནས་ཆ་མཐོང་ན་ཆའོ་ཕུ་ར་ཆ་མཐོང་ན། འོ་ཨི་སྐོར་ལ་ཏན་ཏན་ན་ང་དང་ཆུ་ཡི་སྟེང་དུ་ཅི་ཞུ་ན་ཆུའི་ནང་ཁུ་བ་ན་སྐ་ནས་ཆ་ཚང་མ་ཨི་ཁ་ནས་འདུག་སེ་འདུག་ཟེར་ཏེ། འོ་དེ་ཙོགས་ཆུ་སྐྱར་རི་སེམས་ཅན་ཡོད་མཁན་ནི་རྟགས་ལ་བརྟེན་ཏེ་ཆུ་ཡོད་མཁན་ཤེས་ཐུབ་པ་ཙོགས། ད་འོ་ད་འོ་ན། ད་དེ་ཙོགས་དེ་ནི་ང་དང་རྟགས་དང་མཚན་མ་ལ་བརྟེན་ཏེ་ད་ཆུ་སྐྱར་ལ་ནི་ཆུ་ཡིན་ནོག་ཟེར་ཏེ་བྱང་ཆུབ་སེམས་དཔའི་རིགས་ཅན་པོ་ཤེས་ཐུབ་པ་ནོག་ཟེར་ཏེ་ད་དཔེ་བོ་དེ་བོ་ལྟ་ན་མཛད་ཀྱག། ད་ག་ཟུག་ཡིན་ནོག་ཞུ་ན། ཞེས་གསུངས་པ་ལྟ་བུ། འོ་ན་མཚན་མ་ཇི་ལྟ་བུ་ཞེ་ན། གཉེན་པོ་ལ་མ་ལྟོས་པར་ལུས་ངག་རང་བཞིན་གྱིས་འཇམ་པ་དང་སེམས་གཡོ་སྒྱུ་ཤས་ཆུང་བ་དང་། སེམས་ཅན་ལ་བྱམས་ཤིང་དང་བ་དག་ཡིན་ནོ། ད་ཅི་གསུང་བ་མཛད་དེ་ཀྱང་ཞུ་ན། དེ་ནི་བདེན་པའི་ངེས་རང་དག་ས་ངན་ལ་དཔེ་ག་ནས་དེ་ཟུག་ལྟ་ན་མཛད་དེ་རག་པ། ད་དོན་དག་པོ་ག་ཟུག་ཞིག་ཧ་གོ་ཆེད་ཡིན་ནོ་ཞུ་ན། གཉེན་པོ་ལ་མ་ལྟོས་པར་ཟེར་ཏེ་གསུང་བ་མཛད་དེ་འདུག་པ། ད་གཉེན་པོ་ལ་མ་ལྟོས་པར་ཟེར་ན་མཉམ་པོ་བྱང་ཆུབ་སེམས་དཔའི་རིགས་ཅན་ཅིག་ཡིན་མཁན་པོ་ག་ཟུག་ཧ་གོ་ཐུབ་ཀྱི་ཡོད་ཀྱག་ཟེར་ན། དེ་ནི་ང་དང་ལུས་ངག་རང་བཞིན་ནི་འཇམ་པོ་ཡོད་མཁན་ཞུ་ནོག། ད་གཉེན་པོ་ལ་མ་ལྟོས་པར་ཟེར་ན་ཁོ་གཉེན་པོ་ཞིག་བསྟེན་ཏེ་མ་ནས་ད་ལུས་ངག་འཇམ་པོ་སོང་དང་མཁན་ཅིག། དཔེར་ན་ང་དང་ལུས་སི་སྤྱོད་པ་མང་བཙོག་པོ་ཅིག་མི་གཉིས་འཛིང་མོ་བཏང་ན། དེ་ནས་འཛིང་མོ་བཏང་སྟེ་གཅིག་གཅིག་པོའི་ཁེ་ཏེ་མ་ཧྲན་ཏེ་ཁྲོ་བ་ནོལ་ཏེ་ཁོའི་གཟུགས་པོ་ཚང་མ་རྨ་ཁ་ཆགས་བཅུག་པ་ན་ཁོ་རང་བཞིན་ནས་མ་ནས་སེམས་ཁོ་རང་ཞུམ་སྟེ་ད་ང་ཧ་ཁ་ལོ་ཆོད་ཅེས་མེད་རག་བསམ་མཁན་ནི་དེ་བསམ་པ་བས་བྱས་ཏེ་ཁོའི་གཉའ་བཅག་བཏང་ནོག་པ། དེ་ཙོགས་ཤིག་མ་ནས་མེན་པ། ཁོའི་གཟུགས་པོ་ཁོ་རང་ཁེ་ཏེ་ན་པད་མ་ནས་རྣམ་འགྱུར་བཙོག་པོ་ངན་པ་འཛིང་མོ་བཏང་མཁན་ནི་དེ་རྣམ་འགྱུར་བཙོག་པོ་ངན་པ་མ་ནས་མེན་པ། དེ་ནས་ཁའི་ཁ་ནས་ཁེ་ཏེ་ན་དེ་ནས་ག་ཟུག་ང་དང་སྤེ་ར་བཙོག་པོ་ངན་པ་དེ་པད་མ་ནས་ང་དང་ཁ་བཙོག་པོ་ངན་པ་རྐྱང་ཟེར་རིན་འདུག་མཁན་པོ་མ་ནས་མེན་པ། འོ་དེ་ཙོགས་དེ་ནས་ང་དང་གཟུགས་པོའི་སྤྱོད་པའི་ཁ་ནའང་མ་སྤྱོད་པ་འཇམ་པོ་ཡོད་མཁན་ནང་ཁའི་ཁ་ནས་ཡང་སྤྱོད་པ་འཇམ་པོ་ཡོད་མཁན་ཞུ་ནོག། ད་རང་བཞིན་གྱིས་འཇམ་པ། དོན་དག་པོ་མ་མི་ཉམ་ཆུང་ཡིན་མཁན་ཅིག་ཞུ་ནོག། ད་སེམས་གཡོ་སྒྱུ་ཤས་ཆུང་བ་གསུང་བ་མཛད་དེ་འདུག་པ། ད་སེམས་གཡོ་སྒྱུ་ཤས་ཆུང་བ་ཞུ་ན། དེ་ནི་ང་དང་ཡིན་ད་ཆོས་ཞུ་ཆོག་ག་རེ། ད་སེམས་པོ་ཁེ་ཏེ་ན་དེ་ནི་ཁོའི་ནང་ང་དེ་ནི་ང་དང་མི་མང་ཆེན་པོ་དེ་ནི་ཅི་ཡོང་བ་ཀྱག་ཞུ་ན་ང་དང་བྱང་ཆུབ་པའི་སེམས་སྤྱོད་པ་རྒྱུད་ལ་མེད་མཁན་པོ་དེ་ནི་དེ་ཟུག་ཡོང་ནོག། མི་གཡོ་ཟེར་ན་ང་དང་མི་ཡང་མགོ་སྐོར་བཏང་ཅེས་ཞུ་བ་ནོག། དེ་ནི་སྒྱུ་ཟེར་མཁན་པོ་སེམས་དེ་ནི་ང་དང་ད་ང་དང་སེམས་མི་ནང་ཁུ་པད་ང་དང་ཅི་ཆོག་ག་རེ་བསམ་པ་མ་ནས་བཙོག་པོ་ཡོད་མཁན། དེ་ཙོགས་པ་དེ་ནི་ང་དང་ཡིན་ད་དེ་ནི་ང་དང་སེམས་གཡོ་སྒྱུ་ཆེན་མོ་ཅན་ཞུ་མེད་ད་མི་མ་ནས་སྐྱོན་ཅན་ནི་རིགས། ད་འོ་དེ་ཙོགས་པོ་ན་དེ་ནི་ང་དང་གཡོ་སྒྱུ་ཟེར་ཏེ་ཞུ་ནོག་པ། དེ་ནི་ཡང་མེད་ན་དེ་ནི་ང་དང་གཡོ་སྒྱུ་ཞུ་ན་ཅི་མཉམ་པོ། དེ་ནི་ད་དེ་ནི་པད་མ་ནི་མི་ང་དང་རང་ཡོད་མཁན་ནི་དེ་ནི་ང་དང་པད་ཅི་ཆོག་ག་ད་ཡོན་ཏན་མེད་པ་ཡིན་ནའང་དེ་ནི་ང་དང་ཡོད་མཁན་ནི་ཚུལ། རང་སྐྱོན་ཡོད་ན་སྐྱོན་མ་ནི་ང་དང་སྦས་མ་སྦས་ཏེ་བོར་མཁན། དེ་ནི་ང་དང་ཡོན་ཏན་མེད་ནའང་ཡོད་མདོག་མདོག་བསྟན་མཁན། འོ་དེ་ཙོགས་པ་དེ་ནི་ང་དང་སེམས་གཡོ་སྒྱུ་ཅན་ཞུ་ཡོད་ཀྱག། ད་དེ་ཙོགས་ཡོད་ན་དེ་ནི་ཅི་ནོག་ཞུ་ན་ད་དེའོ་དེ་ནི་ད་རིང་ང་ལ་ཡོད་མཁན་ནི་ལུས་ངག་གི་དེ་ནི་ང་དང་སྤྱོད་པ་འོ་ཙོགས་སེམས་མི་ནང་ནས་མེད་དེ་ཅི་ན་ཡོད་མཁན་བསྟན་ཅེས་དང་དེ་ཟུག་ཡོད་མཁན་མ་ནི་མེན་པ། འོ་དེ་ཙོགས་སེམས་གཡོ་སྒྱུ་མ་ནི་མེད་མཁན་ཅིག་ཞུ་ནོག། དོན་དག་པོ་མི་ཡང་མགོ་སྐོར་མ་ནི་མི་བཏང་མཁན་ཅིག། འོ་དེ་ཟུག་གི་དྲང་པོ་ཅན་ཅིག། ད་དེ་ཙོགས་སེམས་གཡོ་སྒྱུ་མ་ནི་ཆུང་ཡོད་མཁན་ཅིག་ཞུ་ནོག། ཤས་ཆུང་བ་ཞུ་ན་གཡོ་སྒྱུ་ཟེར་མ་ནི་བསམ་བློ་བཙོག་པོ་ངན་པ་དེ་ཟུག་མ་ནི་མེད་མཁན་ཅིག། སེམས་ཅན་ཐམས་ཅད་ལ་དེ་ནི་བྱམས་ཤིང་དང་བ་ཟེར་གསུངས་འདུག། སེམས་ཅན་ཚང་མ་ལ་ཞུ་ནོག། དེ་ནི་བདེ་བ་དང་ལྡན་འདོད་དེ་བསམ་པ་ཡོད་མཁན་མ་བྱམས་པོ་ཅོ་མཁན་མ་རྒྱལ་ལ་ཅོ་མཁན་དེ་ཟུག་གི་བསམ་པ་ཅན། ད་དེ་བོའང་འོ་དེ་ཙོགས་ཤིག་ཡོད་ན་དེ་ནི་ཅི་ནོག་ཟེར་ན་ད་དེ་བོ་བྱང་ཆུབ་སེམས་དཔའི་སྤྱོད་པ་དང་ལྡན་ཏེ་ཡོད་མཁན་བྱང་ཆུབ་སེམས་དཔའ་ཡིན་མཁན་པོ་དེ་བོའི་ཁ་ནས་ཧ་གོ་ཐུབ་པ་ནོག། ཁོ་མི་ཁ་ཅིག་ཡོང་འདུག། ཁོང་མ་མི་ཤེས་རྒྱུད་བཟང་པོ་ཡོད། ཁོང་མ་མགོ་མ་མགོ་མ་ནས་ཁོ་རང་མ་ཤེས་རྒྱུད་བཟང་པོ་ཅན་ནི་མི་ཞིག་ཡིན་ཟེར་མཁན་ནི་དེ་ཟུག་མི་འཇམ་པོ་རེ་ཡང་ཡོང་ནོག་པ། ཡང་མིན་ན་དེ་ནི་ཁ་ཅིག་ནི་བདེན་པའི་རང་ང་དང་སྔན་མ་མ་སྤྱོད་པ་བཙོག་པོ་ངན་པ་རིག་ཡོད་མིན་པ། དེས་དེ་ནི་ཁོང་མ་ནི་ཆོས་སི་ཚིར་ཀ་འོ་ནི་ཁ་སྐྱོད་དེ་མ་ཆོས་ལ་དཔེ་ཆ་མང་པོ་ཐོས་བསམ་ཅོས་ཏོག། འོ་དེ་སྟེང་ནས་དེ་ནས་ཁོང་ཕྱག་དཔེ་མ་མང་པོ་ཐུགས་བསམ་སལ་ཏེ་ཕྱག་དཔེ་མང་པོ་སྦྱང་ང་མཛད་དེ། འོ་དེ་ནས་ང་དང་དེ་ཁ་ནས་དེ་ནས་ཐོས་རྟགས་ཞི་ཞིང་དུལ་བ་སྒོམ་རྟགས་ཉོན་མོངས་ཆུང་བ་ཟེར་ཏེ་ད་བདེན་པའི་མ་དཔེ་ཆ་ཐོས་པ་ཙམ་ཞིག་བཅོས་ན་མི་ཞི་དུལ་ཅན་གྱུར་ཏེ་འདུག། དེ་ནས་ཁོང་སྒོམ་མི་ཉམས་ལེན་ཙམ་ཞིག་རྒྱལ་ལ་མཛད་ཐུབ་པ་ཡོད་ན་དེ་ཙམ་ཞིག་གི་ཁོང་ཐུགས་རྒྱུད་ལ་ཉོན་མོངས་མ་ནི་མེད་མཁན་ཆ་རུག། འོ་དེ་ཟུག་གི་དེ་ནས་ཡོང་ན་ད་དེ་ཅི་ནོག་ཟེར་ན་དེ་ནས་བདེན་པའི་ཁོ་རང་བཞིན་ནས་དེ་ནས་ང་དང་སངས་རྒྱས་སི་ལམ་མི་ཁ་སྐྱོད་དེ་དེ་བའི་ཁ་ནས་ཉམས་ལེན་རྒྱལ་ལ་སོང་སྟེ་ང་དང་མི་དེ་ནས་བདེན་པའི་མ་ང་ཅན་འགྲིག་ཡོང་ང་ནོག། ཆོས་སི་ཐོག་ག་དེ་ནས་ང་དང་བསམ་བློ་བསྒྱུར་ཐུབ་མཁན་ནི་མི་རིགས། འོ་དེ་ཙོགས་པོ་འདི་ནི་ང་དང་བྱང་ཆུབ་པའི་སེམས་དང་འབྲེལ་ཡོད་ན་ད་དེ་བོ་བྱང་ཆུབ་སེམས་དཔའ་ཟེར་མཁན་པོ་དེ་ཟུག་ཞིག་ཡོང་དགོས་ས་ནོག་ཞུ་ནོག། ད་དེ་ན་ནི་གཙོ་བོ་དེ་ནི་དག་ས་ང་དང་ཁོ་རང་གོ་མ་ནས་དེ་ནི་ག་ཟུག་ང་དང་ཡིན། ལུས་ངག་རང་བཞིན་འཇམ་པོ་ཅན་མ་གོ་མ་ནས་ཁོ་རང་མི་མ་པད་མི་འཇམ་པོ་མ་རྒྱལ་ལ་མི་མ་སྦོལ་མོ་ཡོད་མ་མི་ང་ཅན་ཡོད་བཅོས་མེད་ད། འོ་དེ་ཙོགས་སི་མི་ནོག། ད་དེ་ཙོགས་མི་ཡིན་ཅེས་ལ་མེད་ཀ་མེད་གྲྭ་པ་བླ་མ་ཡོང་དགོས་ཤེས་ཅང་མེད་ཀྱག། དེ་ནས་མེད་ཀ་མེད་ཁོ་ཅི་ཆོག་ག་རེ་ང་དང་སངས་རྒྱས་སི་ན་བཟའ་བསྣམས་དགོས་ཤེས་ཅང་མེད་ཀྱག། མི་སྐྱིད་སྤྱི་ཚོགས་སི་ནང་དེ་ཙོགས་མ་མང་པོ་ཡོང་ཤེས་ཅེས་ས་ནོག། ཡོད་དང་ཡོད་དེ་ནོག། འོ་དེ་སོང་པ་སང་ནས་དེ་ནི་དེ་ཙོགས་མི་སྐྱིད་སྤྱི་ཚོགས་སི་ནང་ནས་ད་རུང་མ་ཡོང་ཅེས་ཡོང་དགོས་ཤེས་ནོག། ཅི་ཡ་ཞུ་ན་དེ་ནི་མི་མང་ངི་ཐོག་ནས་བསམ་བློ་བཏང་ན་ཁོ་མི་གྲངས་ཀ་བོ་མི་སྐྱིད་སྤྱི་ཚོགས་སི་ནང་མི་གྲངས་མང་འགྱུར་ར་ནོག་བ། འོ་དེ་སོང་པ་དེ་ནི་མི་སྐྱིད་སྤྱི་ཚོགས་སི་ནང་མི་རྒྱལ་ལ་མི་བཟང་པོ་མི་ང་ཅན་མི་སྦོལ་མོ་དེ་ཙོགས་མི་རྒྱལ་ལ་ཡོང་དགོས་ཤེས་ཡིན་ནོག། འོ་དེ་ཡོད་ན་དེ་ནི་ང་དང་ཅི་ནོག་ཟེར་ན་ད་བྱང་ཆུབ་སེམས་དཔའི་རིགས་ཅན་ཟེར་མཁན་པོ་དེ་ཟུག་ཞིག་ཡོང་དགོས་ས་ནོག། ཐེག་པ་ཆེན་པོའི་རིགས་ཅན་ཟེར་མཁན་པོ། སེམས་ཅན་ལ་བྱམས་པོ་ཡོད་མཁན། དེ་ལྟར་ཆོས་བཅུ་པའི་མདོ་ལས། ད་ཆོས་བཅུའི་མདོའི་ནང་ཅི་གསུང་བ་མཛད་དེ་ཡོད་ཀྱག་ཞུ་ན། མི་རྩུབ་རླན་པ་མ་ཡིན་ལ། གཡོ་དང་སྒྱུ་ནི་རྣམ་སྤངས་ཤིང་། སེམས་ཅན་ཀུན་ལ་རབ་དང་བ། དེ་ནི་བྱང་ཆུབ་སེམས་དཔའ་ཡིན། ཞེས་གསུངས་སོ། ད་དེ་ནས་ཅི་ནོག་ཞུ་ན། མི་རྩུབ་རླན་པ་མ་ཡིན་ལ་ཞུ་ན་མཉམ་པོ་དེ་རིང་ང་ལ་ཞུ་མཁན་ཙོགས་པོ་ནོག། དོན་དག་པོ། དེ་ནས་ག་ཟུག་ང་དང་ཡིན། ད་གཟུགས་པོའི་ཐོག་པའི་ཁ་ནས་སྤྱོད་ལམ་པོ་མ་ང་དང་ཡིན། བཙོག་པོ་ཡོང་ཚེ་མ་ན་ང་དང་མི་འཛིང་ང་ན་མཉམ་པོ་དེ་ནས་གྲི་ཁུར་ཏེ་འཛིང་མཁན་ཙོགས་དེ་ཟུག་མ་ན་བཙོག་པོ་མ་ན་མེན་པ་ཞུ་ནོག། རྩུབ་པ་ཞུ་ན་བཙོག་པོ་གོ་དགོས་ས་ནོག་པ། དེ་ནས་ཁའི་ཐོག་པའི་ཁ་ནས་མ་ནས་སྤེ་ར་མ་བཙོག་པོ་བཏང་མཁན་དེ་ཟུག་མ་ནས་མེན་པ་ཞུ་ནོག། རླན་པ་ཟེར་ན་སྤེ་ར་མ་ནས་སྐད་མ་ནས་གྱོང་པོ་སྤེ་ར་གྱོང་པོ་བཏང་མཁན་དེ་ཟུག་མ་ནས་མ་ཡིན་མཁན་ཅིག། འོ་དེ་ནས་གཡོ་སྒྱུ་ཟེར་ར་ན་མཉམ་པོ་ད་གཙོ་བོ་དེ་ནས་ད་རིང་ང་ལ་ཞུ་མཁན་ཙོགས་གཡོ་བ་ཟེར་ན་རང་ཡི་སྐྱོན་ཙམ་ཞིག་ཡོད་ན་དེ་ནས་ཕི་ལོག་ག་མ་ནས་མཐོང་མ་ནས་མ་བཅུག་པ་སྦས་ཏེ་བོར་མཁན་པོ་ལ་གཡོ་བ་ཟེར་ཏེ་ཞུ་ནོག། དེ་ནས་སྒྱུ་བ་ཟེར་ར་ན་མཉམ་པོ་རང་ཡོན་ཏན་ཅང་མེད་ནའང་དེ་ནས་ཡོད་མདོག་མདོག་བཅོས་སེ་བཏུམ་མཁན་ཁ་ཅིག་ཡོང་ནོག་ཨ། འོ་དེ་འོ་ན་དེ་ནས་སྒྱུ་བ་ཞུ་ནོག་ད། སོང་པ་རང་སྐྱོན་དེ་ནི་ཙམ་ཞིག་ཆེན་མོ་ཡོད་ནའང་དེ་བོ་ཚང་མ་སྐབས་དེ་བོར་རིན། མི་གཞན་མའི་སྐྱོན་ཅིག་ཡོད་ན་ཙམ་ཞིག་ཡོད་ན་ཆུང་ཆུང་ཅིག་མ་ནི་མེད་ནའང་ཕིང་ཡིན་ཟེར་ར་ཙོགས་སོ། འོ་དེ་ཙོགས་སུ་བསམ་པ་ཅན་མ་ནི་མེན་པ། རང་སྐྱོན་པོ་དེ་ནི་ཙམ་ཉན་མཁན་ཕི་ལོག་ག་ཕིང་ཐུབ་མཁན། དེ་ནི་གཞན་མའི་ཡོན་ཏན་པོ་ཙམ་ཡོད་མཁན་ང་དང་བརྗོད་ཤེས་ཟེར་ན་འོ་ད་དེ་ནི་དེ་བོ་ཅི་ནོག་ཟེར་ན་གཡོ་སྒྱུ་མེད་མཁན་ཞུ་ནོག། འོ་སོང་པ་སང་ད་དག་ས་ང་དང་གཡོ་སྒྱུ་ཅན་ཟེར་ར་ན་མཉམ་པོ་རང་སྐྱོན་ཕི་ལོག་ག་ང་དང་ཕིང་མ་ཐུབ་པ་སྦས་ཏེ་བོར་མཁན་དང་། དེ་ནས་སྒྱུ་བ་ཟེར་ར་ན་མཉམ་པོ་རང་ཡོན་ཏན་མེད་ནའང་ཡོད་མདོག་མདོག་སྟོན་མི་འདུག་མཁན་འོ་དེ་ཟུག་ལ། དེ་ནི་གཡོ་སྒྱུ། གཡོ་དང་སྒྱུ་ནི་རྣམ་སྤངས་ཤིང་། ད་དེ་ཚོ་དེ་ནི་ང་དང་གཡོ་སྒྱུ་མ་ནི་མེད་མཁན་ཞུ་ནོག། རྣམ་སྤངས་ཤིང་ཟེར་ན་མཉམ་པོ་དུས་ནམ་ཡིན་ནའང་ཞུ་ནོག། དུས་ནམ་ཡིན་ནའང་གཡོ་སྒྱུ་མ་ནི་མེད་མཁན། དུས་ནམ་ཡིན་ནའང་དེ་ནི་ང་དང་མི་ཁ་ཅིག་ཡོང་འདུག་བ། རང་སྐྱོན་ཆུང་ཅིག་མ་ནི་མེད་ནའང་མི་ཚོགས་དཀྱིལ་མའི་ནང་ང་འཕང་ཐུབ་མཁན། གཞན་མའི་ཡོན་ཏན་པོ་མ་ནི་པད་མ་ནི་ཁ་ཅིག་ཆོག་ག་རེ། ཆུང་ཅིག་མ་ནི་མེད་ན་ཡང་གཞན་མའི་ཡོན་ཏན་ཆེན་མོ་ད་ཡིན་ད་ཡིན། དེ་ནི་མ་ནི་མི་ཚོགས་སི་དཀྱིལ་ལ་ང་དང་གཞན་མ་ཡོན་ཏན་ཡོད་མཁན་པོ་ང་དང་སྟོན་ཐུབ་མཁན། འོ་དེ་ཙོགས་སུ་དེ་ནི་ང་དང་གཞན་མའི་ཡོན་ཏན་ལ་དེ་ནི་ག་ཟུག་ང་དང་རང་ཅང་མ་ཤེས་ན་ང་ཤེས་ས་མེད་ཟེར་ཏེ་ང་དང་ཟེར་ཐུབ་མཁན་དེ་ཟུག་ཡོང་བ་ནོག་པ། འོ་དེ་མིན་ཡང་ཁ་ཅིག་ང་དང་ཤེས་ས་མེད་ཟེར་ན་དེ་ནི་ཁྲེལ་ཏེ་དེ་ནི་ང་དང་ཡང་ད་ང་དང་ཤེས་ས་མེད་ཟེར་ན་ད་མ་འགྲིག་ཅེས་མེད་ར་ཅེས་ཟེར་ན་ང་ཤེས་མཁན་ནི་ཁྲ་ལ་སོང་དེ་མཚམས་དེ་དེ་ཟུག་གི་བསམ་པ་ཡོང་ས་ཡང་མ་ཤེས་ཤེས་མདོག་ཅོ་ཅེས་ན་འདུག་མཁན་ཡོང་བ་ནོག་པ། འོ་དེ་ཙོགས་མ་ནི་མེན་མཁན་ཞུ་ནོག། ད་གཡོ་སྒྱུ་མེད་གཡོ་སྒྱུ་སྤངས་པ་ཞུ་ན་དེ་བོའང་དུས་རྒྱུན་ན་སྤང་མཛད་མཁན་ད་མཚམས་མཚམས་རེ་ང་ཟེར་ཐང་ཙོགས་མཚམས་མཚམས་རེ་མ་ཟེར་ཙོགས་དེ་ཟུག་མ་ནི་མེན་པ། དུས་རྒྱུན་དུ་དེ་ནི་དེ་ཙོགས་གཡོ་སྒྱུ་མེད་མཁན་ནི་མི་ཡིན་དགོས་ས་ནོག། སེམས་ཅན་ཀུན་ལ་རབ་དང་བ་སོང་ན་མཉམ་པོ་དེ་ནི་སེམས་ཅན་ཚང་མ་ཁྱེད་དེ་ན་ ད་ནི་སེམས་མི་ཐོག་པའི་ཁ་ནས་དེ་ནི་སྡུག་བསྔལ་ཚང་མ་དེ་ནི་ག་ཟུག་ང་དང་སེལ་ཡིན་བསམ་ཁན་ནི་དེ་འདོད་པའི་མ་ནི་བསམ་བློ་ཡོད་ཁན་ཞུ་ནོག་དང་བསམ་བློ་འཁོར་རིན་ཡོད་ཁན། བསམ་བློ་མ་དེ་ནི་ང་དང་ད་ཆོས་ཕྱོགས་ཀ་ལགས་མོ་ཞིག་སེམས་ཅན་ནི་ཐོག་ག་དེ་ཙོགས་པོ་དེ་ནི་ཐུགས་བསམ་རྒྱལ་ལ་སལ་ཐུབ་ཁན་ཅིག། དེ་ནི་བྱང་ཆུབ་སེམས་དཔའ་ཡིན་གསུངས་ད་ད་དོ། ད་དེ་བོ་ཅི་ནོག་ཟེར་ན་དེ་ནི་བྱང་ཆུབ་སེམས་དཔའ་ཟེར་ཁན་བོ་འོ་དེ་ཟུག་ཞིག་ཡིན་དགོས་ས་ནོག། ཐེག་པ་ཆེན་པོའི་རིགས་ཅན་ཟེར་ཁན་བོ་དེ་ཟུག་ཞིག་ཡིན་དགོས་ས་ནོག་གསུངས་ནོག་ད་གཙོ་བོ། དེ་སོང་པ་ཟེར་ན་དེ་ནི་ང་དང་ཐེག་པ་ཆེན་པོ་ཟེར་ཁན་བོ་ཐུགས་བསམ་རྒྱལ་ལ་སལ་དགོས་ཤེས་མ་ཁག་ཆེན་མོ་ཙོགས་ཤིག་ཡིན་ཅེས་འདུག་བ། གཞན་མེད་ན་ང་དང་ཐེག་པ་ཆེན་པོ་ཡིན་ཟེར་ཏེ་ཁ་ནས་ཟེར་ཏེ་མ་ནི་མ་འགྲིག་ག་ཡིན་ཅེས་འདུག་བ། གཙོ་བོ་ད་ཐེག་པ་ཆེ་ཆུང་ཁྱད་པར་སེམས་བསྐྱེད་ཡིན་གསུང་བ་མཛད་ཁན་ནང་བཞིན་ནི་ང་དང་བསམ་པ་སེམས་བསྐྱེད་བཟང་པོ་ནང་འབྲེལ་མ་འབྲེལ་ལ་ཁ་ནས་ཕན་ནོག་པ་ཡིན་ན་ཡང་ལུས་ངག་ཡིད་གསུམ་མི་སྤྱོད་པའང་ལ་ཐུགས་བསམ་སལ་ཏེ་ཁྱེར་ན་ཡང་དེ་ནི་ང་དང་བདེན་པའི་མ་ཡི་བའི་ཁ་ནས་ང་དང་ཐེག་པ་ཆེན་པོ་ཡིན་ཟེར་ཏེ་དེ་ཙམ་ཞིག་ང་དང་ཟེར་ཉན་ཅེས་ལ་ཁག་པོ་ཆ་ཅེས་འདུག་བ། བསམ་བློ་བཏང་ན་དེ་རིང་ང་ལ་ཞུ་ཁན་ཙོགས་ཡིན་ནོག། དེ་ནི་ང་དང་ཐེག་པ་ཆེན་པོ་ལམ་པོ་ཁྱེད་དང་མ་ཚང་མའི་སང་ང་ཅན་ཡིན་ནོག་གཟིགས་པོ་ཡིན་ནོག་ཟེར་ཁན་ནི་རྒྱུ་མཚན་ཁོ་དང་ནི་མཉམ་པོ་ཐེག་པ་ཆེན་པོའི་ལམ་མི་ཁ་ནས་ནི་ཀ་བོ་ང་དང་ཉོན་སྒྲིབ་ནང་ཤེས་སྒྲིབ་གཉིས་ཀ་སྤང་ཐུབ་བ་ནོག། ཉན་ཐོས་དང་རང་སངས་རྒྱས་ཀུན་ནི་ཉོན་སྒྲིབ་ཙམ་ཞིག་མ་ནི་སྤང་ཐུབ་བ་མ་ནོག་ཟེར་ཏེ་གསུང་བ་ནོག་པ། ཡིན་ན་ཡང་ང་དང་བ་རི་ག་ཐེག་པ་ཆེན་པོའི་ལམ་མ་བརྟེན་ཁན་ཡིན་ན་ཡང་ཨི་ཙོགས་སེ་ལུས་ངག་སེ་སྤྱོད་པ་འོ་ནས་ཁ་དེ་ཙམ་ཞིག་དེ་ནི་ང་དང་བདེན་པའི་འགྱུར་བྱ་ཁྱོང་མ་ཐུབ་ཁན་ཡོང་ང་ནོག་བ། སོང་མ་ང་ཅག་ཐེག་པ་ཆེན་པོའི་ཆོས་ཉམས་ལེན་བཅོས་ཟེར་ཏེ་དེ་ནི་ཐེག་ཆེན་ནི་ནང་ནས་ཡང་ད་ཐེག་པ་ཆེན་པོའི་ཆོས་ལ་མ་མང་པོ་རྒྱག་པ། ང་དང་དག་ས་མ་ནི་དབང་ལུང་དེ་ནི་ཁྲིད་མན་ངག་མ་མང་པོ་ཞུས་ཏེ་ཡང་ད་རུང་སེམས་མི་ནང་གོ་ཁྱད་མ་ནི་མ་སླེབས་ཁན་མ་མང་པོ་ཡོང་ང་ནོག་བ། ང་ཅག་མ་ནི་པད་མ་ནི་གྲངས་ཀ་མང་པོ་བཏང་སོང་ད་ང་ཅག་འབུམ་ཕ་ལ་འཇིག་སོང་ཟེར་ཏེ་ནང་ནི་ག་ཟུག་ང་དང་འབུམ་མང་པོ་ཆད་ན་ཡང་སེམས་མི་ཐོག་པའི་ཁ་ཁྱད་མ་ནི་མ་སླེབས་པ་ཡོང་ཁན་དེ་ཟུག་ཡོང་ང་ནོག་བ། སོང་པ་སང་དེ་འུན་དེ་ནི་ང་དང་གྲངས་ཀ་ཁོ་འབུམ་གཅིག་པོ་ཁོ་འབུམ་ལོངས་སྤྱོད་གཅིག་པོ་ཞིག་གི་ཁ་ནས་སེམས་པ་ཁྱད་སླེབས་ཅེས་མ་ཁག་པོ་ཡིན་ཀྱག། གཙོ་བོ་འབུམ་གཙོ་བོ་མ་ཡིན་པ་དེ་ནི་གྲངས་ཀ་གཙོ་བོ་མ་ཡིན་པ་དམིགས་པ་གཙོ་བོ་ཅོ་དགོས་ཤེས། ཐེག་པ་ཆེན་པོའི་ལམ་ག་ཟུག་ལབ་དགོས་ཤེས། དེ་ནི་ང་དང་ཐེག་པ་ཆེན་པོའི་ལམ་མ་བསླབ་པ་སློབ་གཉེར་བཅོས་ཏེ་སློབ་སྦྱོང་བཅོས་ཏེ་དེ་བས་དེ་ནི་ང་དང་བདེན་པའི་ཉམས་ལེན་ཚིར་ཀ་ག་ཟུག་ཞིག་ག་ཁྱོང་དགོས་ཤེས་འདུག་མི་རུག། ལྷ་ག་ཟུག་ཞིག་ག་སྒོམ་དགོས་ཤེས་འདུག་མི་རུག། ལྷ་བསྐྱེད་རིམ་ག་ཟུག་ཞིག་ག་བཅོ་ཡིན། རང་ང་སེམས་མི་ཐོག་པའི་ཀ་ནས་ཉམས་ལེན་ན་ཁྱོང་ན་མཉམ་པོ་སྒོམ་མི་ཉམས་ལེན་ག་ཟུག་ཞིག་ག་ཁྱོང་བསམ་ཁན་ནི་དེ་བོ་རང་ང་རྫིའུ་ཚུགས་སེ་བདེ་མོ་ཞིག་བཅོས་སེ་སེམས་པའོ་ཆེན་མོ་བཅོ་མ་ཐུབ་ན་དེ་ནི་ང་དང་ཁའི་ཀ་ནས་ཐེག་པ་ཆེན་མོ་ཡིན་ཟེར་ཏེ་ཅང་དེ་ཙམ་ཞིག་ཕན་ཐོགས་ཅན་ཅི་མི་རུག་པ། འོ་དེ་ཡིན་ཁན་བོ་ཞིག་འདི་ཅང་ང་དང་ཡི་དྲ་རྒྱ་ནས་བརྒྱུད་དེ་དྲི་བ་མང་པོ་སླེབས་འདུག་པ་ལེ། མི་ཁ་ཅིག་ཆོས་པ་ཡིན་ཟེར་འདུག་པ། དེ་ནི་མ་ནི་དེ་ཆོས་པ་ཡིན་ཟེར་ཁན་གུན་མ་ཚང་མའི་སང་སེམས་པ་སོག་པོ་ངན་པ་ཡོང་འདུག་པ། དེ་བོ་ཅི་ནོག། དེ་ཟུག་དྲི་བ་སླེབས་ན་མཉམ་པོ་ད་གཙོ་བོ་དེ་ནི་བདེན་པའི་ཞིག་སྒམ་པོ་པས་དེ་ནི་ག་ཟུག་ང་དང་ཆོས་ཆོས་སུ་མ་སོང་ན་ཆོས་དེ་ཡང་སླར་ངན་སོང་སྐྱེ་བའི་རྒྱུ་ཟེར་ཏེ་གསུངས་པ་ཟེར་ཏེ་འདུག་པ། སོང་པ་སང་ངན་སོང་སྐྱེ་ཅེས་སི་རྒྱུ་བོ་ཆོས་སི་གོ་ཆོས་དང་གང་ཅིག་མེན་ནོག་པ། ཡིན་ན་ཆོས་ཅོ་ཁན་ནི་མི་ཡིས་ཆོས་ཅོ་མ་ཤེས་ཁན་བེ་བྱས་ཏེ། ཆོས་པའི་གཟུགས་ཀྱིས་ཆོས་མིན་བྱེད་སྲིད་པས་ཟེར། ད་ང་ཞ་ཆོས་པ་ཅོ་ཁན་ཡིན། ང་ཞ་ཆོས་པ་ཡིན། ང་ཞ་ཅི་ལོ་སྔོན་འགྲོ་བཏང་ཁན་ནི་གྲངས་ཡིན། ང་ཞ་འབུམ་བཏང་ཁན་ནི་གྲངས་ཡིན་ཟེར་ཏེ་གྲངས་ཀ་ཚིར་ཀ་འོ་ནས་ན་ཆ་ཁན་ཅོས་སེ་ཚིར་ཀ་རྒྱལ་ལ་ཞིག་ཅོ་མ་ཐུབ། དེ་ནི་ང་དང་འོ་ཙོགས་ཐེག་པ་ཆེན་པོའི་ཆོས་པོ་རང་དེ་ནི་དེ་ཙོགས་ཆོས་ཅོ་ཁན་ནི་མི་ཡོང་ཚོགས་པོ་ཡོང་འདུག་ཟེར་ཏེ་ཟེར་འདུག་པ། འོ་དེ་སོང་པ་སང་དེ་ང་དང་ཁོ་གཙོ་བོ་ཁྱེད་དེ་ཐེག་པ་ཆེན་པོའི་ལམ་པོ་བསླབ་དགོས་ཤེས་ཅན་མ་ཁག་ཆེན་མོ་ཡིན་ཅེས་དོ། བདེན་པའི་ཅོ་ན་ཆོས་སི་ཚིར་ཀ་འོན་ལ་ཙམ་ཉན་ཁན་ཅིག་རྒྱལ་ལ་སླེབས་ཉན་ན་དེ་ཙམ་ཞིག་མི་ཞི་དུལ་འགྱུར་དགོས་ཤེས་མ་ཁག་ཆེན་མོ་ཡིན་ཅེས་དོ་བ། འོ་དེ་སོང་པ་ད་བྱང་ཆུབ་སེམས་དཔའི་ཐེག་པ་ཆེན་པོའི་རིགས་ཡིན་ན་མི་ཞི་ཞིང་དུལ་བ་ཡོང་དགོས་ས་ནོག། ཐེག་པ་ཆེན་པོའི་རིགས་ཅན་ལ་དེ་ནི་ཡིན་ན་མི་བདེན་པའི་ང་དང་སེམས་པ་བཟང་པོ་ཅན་ཡོང་དགོས་ས་ནོག། ཐེག་པ་ཆེན་པོའི་རིགས་ཅན་ནི་མི་ཡིན་ན་དེ་ནི་མི་སེམས་གཞན་ལ་དེ་ནི་ང་དང་ཕན་ཐོགས་ཁན་ནི་མི་ཡོང་དགོས་ས་ནོག། མི་གཞན་མ་བདེ་བ་བཏང་ཐུབ་ཁན་ནི་མི་ཞིག་ཡོང་དགོས་ས་ནོག། འོ་དེ་བོ་གསུངས་པ་མཛད་དེ་འདུག་མ་ནི་ང་ཞ་ཐེག་པ་ཆེན་པོའི་ལམ་མ་འཛུལ་ཁན་ཡིན། ང་ཞ་སྔོན་འགྲོ་བཏང་ཁན་ཡིན། ང་ཞ་ཅིག་ཉམས་ལེན་ཅོ་ཁན་ཡིན་ཟེར་ནི་ཅིག་དང་ཚང་མའི་སང་སྔན་ལ་འཛིང་མོ་བཏང་ང་བིང་ཡིན། ཚང་མའི་སང་སྔན་ལ་ང་དང་གཅིག་ནང་གཅིག་གི་མ་མཐུན་པ་ཅོ་བ་བིང་ཡིན་ཟེར་ན་དེ་ནི་དེ་བོ་ཐེག་པ་ཆེན་པོའི་ལམ་མ་ཆ་ཅེས་མ་ཁག་པོ་ཡིན་ཅེས་འདུག་པ། འོ་དེ་སོང་པ་སང་ད་ཡུན་ང་དང་ནམ་རྒྱུན་ནས་ཐུགས་བསམ་སལ་དགོས་ཤེས་མ་ཁག་ཆེན་མོ་ཡིན་ཀྱག། འོ་དེ་སྐྱོད་པ་སང་ད་དེ་ནི་བྱང་ཆུབ་སེམས་དཔའི་རིགས་ཅན་ཟེར་ཁན་བོ་འོ་དེ་ཚོགས་དེ་ནི་ང་དང་ད་མི་རྩུབ་ལངས་པ་མ་ཡིན་པ། མ་ཡིན་ལ། གཡོ་སྒྱུ་དང་ནི་གཡོ་དང་སྒྱུ་ནི་རྣམ་སྤངས་ཤིང་། སེམས་ཅན་ཀུན་ལ་རབ་དང་བ། དེ་ནི་བྱང་ཆུབ་སེམས་དཔའ་ཡིན་ཟེར་ད་བོ་ད་དེ་ཚོགས་དེ་ནི་ང་དང་གཟུགས་པོའི་ཐོག་པའི་ཁ་ནས་ལུས་སི་ཐོག་པའི་ཁ་ནས་ཡིན་འགྲོ། ངག་གི་ཐོག་པའི་ཁ་ནས་ཡིན་འགྲོ། ལུས་དེ་ནི་ང་དང་ད་སྤྱོད་པ་ངན་པ་མ་ནི་མེད་མཁན། ངག་རྩུབ་པོ་མ་ཡིན་མཁན། སེམས་མེད་ན་ནི་དེ་ནི་ང་དང་གཡོ་སྒྱུ་མ་ནི་མེད་མཁན། དེ་ནི་སེམས་ཅན་ལ་ནམ་ཡིན་ན་ང་དང་བྱམས་པོ་བཅོ་མཛད་མཁན་དེ་ཟུག་ཡོད་ན་དེ་ནི་དེ་བོ་བྱང་ཆུབ་སེམས་དཔའི་རིགས་ཡིན་ནོ་ཞེས་གསུངས་སོ། ད་ཡང་དེ་ན་ཚོགས་པ་ཡང་སྦྱོར་བ་ཅི་བྱེད་ཀྱི་སྔོན་རོལ་ནས་སེམས་ཅན་ལ་སྙིང་རྗེ་སྐྱེས་པ། ཐེག་པ་ཆེན་པོའི་ཆོས་ལ་མོས་པ། དཀའ་བ་སྤྱོད་པ་ལ་ཇི་མི་སྙམ་པ་བཟོད་པ་དང་། ཕ་རོལ་ཏུ་ཕྱིན་པ་རང་བཞིན་གྱིས་དགེ་བའི་རྩ་བ་ཡང་དག་པར་སྤྱོད་པའོ། ད་དེ་བོ་ལ་དེ་ནི་ང་དང་མདོ་སྡེ་རྒྱན་ན་གསུང་བ་མཛད་དེ་འདུག་པ། སྦྱོར་བའི་སྔོན་དུ་སྙིང་རྗེ་དང་། མོས་པ་དང་ནི་བཟོད་པ་དང་། དགེ་བ་ཡང་དག་སྤྱོད་པ་ནི། རིགས་ཀྱི་བདག་ཏུ་ཤེས་པར་བྱ། ད་བྱང་ཆུབ་སེམས་དཔའི་རིགས་ཅན་ཟེར་མཁན་པོ་ཅི་ནོག་ཟེར་ན། ལས་ཅི་དང་ཅི་ཅིག་དགེ་བའི་ལས་ཅི་དང་ཅི་ཅིག་སྤྱོད་ན་དེ་སྔན་ལ་ཁྱེར་ཏེ་ན་དེ་ནི་སེམས་ཅན་ཚང་མ་ལ་མི་ཁ་ནས་སྙིང་རྗེ་སྐྱེ་མཁན་ཅིག་ཡོང་དགོས་ས་ནོག། སེམས་ཅན་ཚང་མའི་དོན་དུ་སྤྱོད་བསམ་སྟེ། གསུངས་པ་སང་ད་སང་ང་དང་རྒྱལ་སྲས་བྱང་ཆུབ་སེམས་དཔའི་སྤྱོད་འཇུག་གི་སྨོན་ལམ་གུན་ནི་ནང་། དེ་ནི་ང་དང་ནམ་མཁའི་མཐར་ཐུག་གྱུར་པ་ཇི་ཙམ་པ། སེམས་ཅན་མ་ལུས་མཐའ་ཡང་དེ་བཞིན་ཏེ། ཇི་ཙམ་ལས་དང་ཉོན་མོངས་མཐར་གྱུར་པ། བདག་གི་སྨོན་ལམ་མཐའ་ཡང་དེ་ཙམ་མོ། ད་བདེན་པའི་དུས་གསུམ་ཁ་ནང་བཞིན་ནི་ནམ་མཁའ་གར་ཁྱབ་ཀྱི་སེམས་ཅན་གྱིས་ཁྱབ། དེ་དག་ཐམས་ཅད་ཀྱི་ལས་དང་ཉོན་མོངས་པས་ཁྱབ། དེ་གར་ཁྱབ་སྡུག་བསྔལ་གྱིས་ཁྱབ་ཡོད་ཙང་། ད་དེ་ཙོགས་སུ་སྡུག་བསྔལ་ཁྱབ་སྟེ་ཡོད་མཁན་ནི་སེམས་ཅན་ཚང་མ་ལ་དམིགས་ཏེ་དེ་ནི་ངས་སྡུག་བསྔལ་བྲལ་འདོད་ཀྱི་བློ་ཞིག་སྐྱེ། དེའི་བྲལ་འདོད་ཀྱི་བློ་སྐྱེས་པ་དེའི་སྟེང་ནས་དེ་ནི་སེམས་ཅན་ཐམས་ཅད་ལ་བདེ་བ་འདོད་འདོད་ཀྱི་བློ། དེའི་སྟེང་ནས་དེ་ནི་ང་དང་ཐེག་པ་ཆེན་པོ་གི་ཆོས་ལ་མོས་པ། ད་ཐེག་པ་ཆེན་པོ་གི་ཆོས་ལམ་ལྟ་ན་མཛད་མཁན་ནི་བྱང་ཆུབ་ཀྱི་སེམས་རིན་པོ་ཆེ་དེ་བོ་ལ་དེ་ནི་ང་དང་ལྟ་ན་མཛད་མཁན་ཀུན་ལ་ཐུགས་བསམ་རྒྱ་ལ་གསལ་ཏེ་དེ་བོ་ལ་ང་དང་ཐུགས་འདོད་པ་ཆེན་མོ་ཡོད་མཁན་དང་མཉམ་པོ་ད་བྱང་ཆུབ་སེམས་དཔའི་ལམ་མི་བསླབ་པ་འོ་བསླབ་ཙ་ན་ལས་སླ་མོ་ཞིག་མ་ནི་མེད་དེ་ནོག། ལས་བསླབ་ཅེས་ལ་དེ་ནི་མ་ནི་ང་དང་མ་ཁག་པོ་ཞིག་ཡོད་དེ་ནོག། གསུངས་པ་སང་དེ་ཙོགས་སེ་ཁག་པོ་ཞིག་ཡོད་པ་ཡིན་ན་དེ་བོ་ལ་དེ་ནི་ང་དང་རང་ན་རང་ང་དེ་ནི་བཟོད་སྒོམ་བཅོས་ཏེ་དེ་ཙོགས་དཀའ་ངལ་བར་དོ་ཙམ་ཞིག་ཡོད་ན་དེ་ནི་ད་གཙོ་བོ་ཅི་ནོག་ཞུ་ན། ད་ཅི་ཆོག་ག་རེ། ད་བཟོད་པ་དང་གསུང་བ་མཛད་དེ་དེ་ནི་དག་ས་ཡིན་སྔན་ལ། ད་ཇི་མི་སྙམ་པའི་བཟོད་པ་ཟེར་ཏེ་གསུང་བ་མཛད་དེ་འདུག་པ། ཇི་མི་སྙམ་པའི་བཟོད་པ་ཞུ་ན་གཙོ་བོ་ད་ང་དང་དཀའ་བ་ག་ཟུག་ཞིག་ཡོད་ནའང་དཀའ་བ་སྤྱད་ཅེས་དེ་བོ་ལ་ཁྱེར་ཏེ་ན་དེ་ནི་ང་དང་པད་མ་ནི་དེ་བོ་ལ་གདོང་ལེན་བཅོས་ཏེ་ད་བཟོད་པ་སྒོམ་ཐུབ་ཅེས་ཅན་ཞུ་ནོག། ད་བཟོད་པ་ཆེན་མོ་ཞིག་སྐྱེ་ཐུབ་མཁན་ཅིག་ཡོང་དགོས་ས་ནོག། གཞན་དག་ང་དང་ཆོས་ཕྱོགས་སུ་དེ་ནི་ང་དང་པད་ང་དང་ཅི་ཆོག་ག་རེ་ཁག་པོ་མང་པོ་ཞིག་ཡོང་ཀྱག་ཚིར་ཁང་ན་ཁ་ཁྱོང་ཙ་ན། འོ་ཆོས་ཅན་དཀའ་བ་སྤྱད་པ་ལ། བསོད་ནམས་དཔག་ཏུ་མེད་པ་ཡོད་ཟེར་ཏེ་རྗེ་བཙུན་མི་ལ་རས་པས་གསུང་བ་མཛད་མཁན་ནང་བཞིན་ནི། ཙམ་ཞིག་ང་དང་དེ་བོ་ལ་དཀའ་སྤྱད་དང་སྙིང་རུས་ཡོད་ད། དེ་ནི་དེ་བོ་བསོད་ནམས་རྒྱ་ཆེན་པོ་བསགས་མཛད་དེ་ཡོད་དེ་ནོག། འོ་དེ་ཙོགས་བསགས་ཅེས་ཡོད་མཁན་པོ་རྗེས་སུ་དཀའ་སྤྱད་དང་བཟོད་སྒོམ་དགོས་ས་ནོག། དེ་ནས་དེ་ན་ཙོགས་དགེ་བ་ཡང་དག་སྤྱོད་པ་ཟེར་ར་ན་མཉམ་པོ། ད་ཕར་ཕྱིན་དྲུག་གི་ལམ་ལྟ་ན་མཛད་མཁན་ནི་དེ་ནི་དགེ་བ་འོན་ལ་དེ་ནི་པད་དགེ་བ་མ་ནི་ཡང་དག་པ་རླབས་པོ་ཆེན་པོ་དགེ་བ་མ་བསོད་ནམས་ཆེན་མོ་ཡོད་དེ་ནོག། དེ་ཙོགས་འོན་ལ་དེ་ནི་ང་དང་ད་ཅི་ཆོག་ག་རེ་ད་དེ་ནི་ང་དང་དེ་ལམ་མི་ཚིར་ཀ་འོན་ལ་ཁྱེར་ཏེ་ན་དེ་ནི་བྱང་ཆུབ་སེམས་དཔའི་ལམ་མི་ཚིར་ཀ་ག་ཟུག་ཅིག་ལྟ་ན་མཛད་དེ་ནོག། དེ་ནང་བཞིན་ནི་ང་དང་ཚང་མ་ཉམས་ལེན་བཅོ་ཅེས། འོ་ད་དེ་ཙོགས་སེ་དེ་ནི་ཉམས་ལེན་བཅོ་ཐུབ་མཁན་ཅིག་འདུལ་བའི་དངོས་པོ་བཞིའི་ཐོག་ནས་ཉམས་ལེན་བཅོ་ཐུབ་མཁན། མཁོ་བ་སྦྱིན་པ་སྙན་པར་སྨྲ་བ་དོན་དང་ལྡན་པ་དོན་ལྟར་སྤྱོད་པ། འོ་དེ་ནི་དེ་ཟུག་གི་ང་དང་ཉམས་ལེན་ཚིར་ཀ་འོ་ནས་ཁ་སྐྱོད་ཐུབ་མཁན་ཅིག་ཡོད་ན། ད་དེ་བོ་ཅི་ནོག་ཟེར་ན་དེ་ནི་ཐེག་པ་ཆེན་པོའི་རིགས་ཡིན་མཁན་པོ་དེ་བོའི་ཁ་ན་ཧ་གོ་ཐུབ་པ་ནོག་ཟེར་ཏེ་གསུང་བ་མཛད་དོ། ད་དེ་རིང་ང་ལ་རིགས་པོ་ག་ཟུག་ཅིག་ཧ་གོ་ཐུབ་པ་ནོག། རྟགས་མཚན་ག་ཟུག་ཅིག་ཡོད་ཀྱག་ཟེར་ན་འོ་དེ་ཙོགས་ལམ་ཀུན་ལ་སྐྱོད་ཐུབ་མཁན་ཅིག་ཡོད་ན་དེ་བོ་དེ་ནི་ཐེག་པ་ཆེན་པོའི་རིགས་ཅན་གྱུར་ཏེ་ཡོད་དེ་ནོག། འོ་ད་དེ་བོ་གསུང་བ་མཛད་དེ་ནོག། ཞེས་གསུངས་སོ། ད་རིགས་དེ་དག་སངས་རྒྱས་ཀྱི་ས་ལ་ཉེ་བ་དང་རིང་བའི་གི་རྒྱུ་བསྟན་པ་ཟེར་གསུངས་ཟེར། ད་དེ་ཙོགས་སྔན་ལ་ལྟ་ན་མཛད་མཁན་ནི་རིགས་ལྔ་ཡོད་དེ་ནོག། འོ་དེ་ཙོགས་རིགས་ལྔ་ཚང་མ་ཁྱེར་ཏེ་ན་སངས་རྒྱས་སི་ས་ལ་ཉེ་མོའང་ཡོད་མཁན་ཡོད་ཀྱག། རིང་མོའང་ཡོད་མཁན་ཡོད་ཀྱག། དེ་ནི་ང་དང་མ་རྣམ་སྨིན་སྣ་ཚོགས་ཤིག་ཡོད་དེ་ནོག། དེ་ལྟར་ན་རིགས་ལྔ་པོ་དེ་ལ་ད་སྔན་ལ་བསྟན་མཁན་ནི་རིགས་ལྔ་པོ་དེ་ལ་ཐེག་པ་ཆེན་པོའི་རིགས་ཡོད་པ་ནི་སངས་རྒྱས་ཀྱི་ཉེ་བའི་གི་རྒྱུ་ཡིན་ནོག། ད་ཐེག་པ་ཆེན་པོའི་རིགས་ཡོད་དེ་སངས་རྒྱས་སི་ཉེ་བའི་རྒྱུ་ཡིན་ནོག། དེ་ན་ནའང་ཐེག་ཆེན་རིགས་སད་པ་དེ་བོ་ན་ཉེ་བའི་རྒྱུ་གྱུར་ཏེ་ནོག། དེ་ནི་ཉན་ཐོས་དང་རང་སངས་རྒྱས་ཀྱི་རིགས་ཀྱང་སངས་རྒྱས་ཐོབ་པས་ན་རིང་བའི་གི་རྒྱུ་ཡིན་ནོག། ད་ཉན་རང་ངོ་ནང་ཁའོ་གནས་སྐབས་ཙམ་ཅིག་མེད་ནི་དེ་ནི་རྟིང་མཇུག་པའི་ཁ་སངས་རྒྱས་སི་གོ་འཕང་ལ་ཁྲིད་ཐུབ་པ་མཛད་ད་ནོག། འོ་དེ་ཁྲིད་དེ་དེ་ནི་སངས་རྒྱས་སི་གོ་འཕང་ཐོབ་ཐུབ་པ་སང་དེ་བོ་ན་རིང་བའི་རྒྱུ་ཡི་བོར་ཏེ་ཡིན་ནོག། རིགས་མ་ངེས་པ་ཟེར་མཁན་ཅིག་ཡོད་དེ་ནོག། ད་དེ་བོའི་རིགས་མ་ངེས་པའི་ནང་ང་ཁོ་ཅང་ངེས་པ་མེད་དེ་ནོག། ཁ་ཅིག་ཉེ་བའི་རྒྱུ་ཁ་ཅིག་རིང་བའི་རྒྱུ་ཡིན་ནོག་གསུང་བ་མཛད་དེ། ད་རིགས་ཆད་པ་ཟེར་མཁན་ཅིག་ཡོད་ད། ད་ང་ལ་ང་དང་ད་དོན་དག་དྲུག་ཚང་དགོས་ཤེས་ཅན་ནི་དེ་ཙོགས་རིགས་ཆད་པའི་རིགས་ཀྱང་ཡུན་རིང་བ་ལ་གོམས་པ་ཙམ་ལས་གཏན་ནས་བྱང་ཆུབ་མི་ཐོབ་པ་མིན་པས་ཤིན་ཏུ་རིང་བའི་གི་རྒྱུ་ཡིན་ནོ། ད་རྩོམ་པ་སང་མང་སྟེ་ཁོ་ཐག་རིང་མོ་ན་ནས་རིང་མོ་ལུས་ཐུབ་ཅེས་ཅན་ནི་ཡིན་མཁན་པའི་བཞག་སྟེ་ད་དེ་བོ་ལ་དེ་ནི་ང་དང་ཡིན། རིགས་ཆད་པ་ཟེར་ཏེ་གསུངས་ཏེ་ནོག་མ་ནེ་ཡང་རིགས་ཆད་པ་ཟེར་ར་ན་མཉམ་པོ་པད་ཁོ་སངས་རྒྱས་སི་གོ་འཕང་ཐོབ་ཅེས་སི་དེ་ནི་ང་དང་ནུས་པ་མ་ནེ་མེད་མཁན་ཅིག་ག་ཡིན་ནོག་ཟེར་ན་དེ་ཟུག་ཞིག་མ་ནེ་མེན་ནོག་གསུང་བ་མཛད་དེ་ནོག། དེས་ན་སེམས་ཅན་ལ་རིགས་དེ་རྣམས་ཡོད་པའི་ཕྱིར་ན་ཡང་ད་དེ་ཟུག་ཡིན་མཁན་པའི་བཞག་སྟེ་སེམས་ཅན་ཚང་མ་ལ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་ཅན་ནི་ནུས་པ་རྒྱུ། འོ་ད་དེ་ནི་ང་དང་ཐོབ་ཅེས་ཅན་ནི་ས་བོན་ཡོད་པའི་རྒྱུ་མཚན་ལ་བརྟེན་ཏེ་སེམས་ཅན་ཚང་མ་སངས་རྒྱས་ཀྱི་སྙིང་པོ་ཅན་ཡིན་ནོག་ཟེར་བ་དེ་ཡིན་ནོག། ད་གསུངས་པ་སང་སེམས་ཅན་ཐམས་ཅད་ལ་རིགས་ཡོད་པའི་ཕྱིར་ཟེར་ཏེ་གསུང་བ་མཛད་མཁན་པོ་སེམས་ཅན་ཚང་མ་སངས་རྒྱས་སི་རང་བཞིན་ཅན་གྱུར་ཏེ་ཡོད་དེ་ནོག། དེ་ལྟར་རྒྱུ་མཚན་གསུམ་གྱིས། ད་རྒྱུ་མཚན་གསུམ་གྱིས་སེམས་ཅན་ཐམས་ཅད་ལ་སངས་རྒྱས་ཀྱི་སྙིང་པོ་ཡོད་པར་བསྟན་ཏོ་ཟེར་ཏེ་གསུང་བ་མཛད་དེ་འདུག་པ། ད་རྒྱུ་མཚན་གསུམ་གསུངས་ན་མཉམ་པོ་མགོ་མ་ང་དང་ཅི་ནོག་ཞུ་ན། དེ་ནི་ཆོས་སྐུ་སྟོང་ཉིད་ཀྱིས་སེམས་ཅན་ཐམས་ཅད་ལ་ཁྱབ་པའི་ཕྱིར་དང་ཞུ་མཁན་ནི་གཅིག། ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པའི་ཕྱིར་དང་ཞུ་མཁན་ནི་གཉིས། སེམས་ཅན་ཐམས་ཅད་ལ་རིགས་ཡོད་པའི་ཕྱིར་ཟེར་ཏེ་ད་ང་དང་རྟགས་གསུམ་བཀོད་ད་མཛད་དེ་ཡོད་དེ་ནོག། ད་འི་རྟགས་ཚང་ཀ་ཡང་སྤྱིར་བཏང་ནས་ཁོ་ཅི་ཆོག་ག་རེ་བསྒྲུབ་བྱ་གཅིག་གཅིག་ཡིན་ནོག། ཅི་ཡ་ཟེར་ན་བསྒྲུབ་བྱ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་དེ་བོའི་ཕི་ཡ་རྟགས་བཀོད་ད་མཛད་དེ་ཡིན་ནོག་པ། ཡིན་ན་ཡང་དེ་ནི་སྒྲུབ་ཙ་ན་དེ་ནི་ང་དང་ཨང་སེ་རྟགས་བཀོད་ས་དེ་ནི་ང་དང་སོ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 ་ཞིག་ག་དེ་ནི་བཀོད་དགོས་ཤེས་ཡོད་མཁན་པའི་བཞག་སྟེ་ད་དེ་བོ་ལ་དེ་ནི་ང་དང་རྟགས་རྣམ་པ་གསུམ་ཙམ་ཞིག་དེ་ནི་སོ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 ་ནས་འི་བོ་ནི་ན་གསུང་བ་མཛད་དེ་ཡིན་ནོག། འོ་དེ་གསུངས་པ་སང་ནི་ད་དེ་ཟུག་གི་བཞག་སྟེ་དེ་ནི་སེམས་ཅན་ཚང་མ་སངས་རྒྱས་སི་སྙིང་པོ་ཅན་ཡོད་པར་བསྟན་ཏོ། ད་དེ་ནི་ང་དང་ཐ་མ་བོ་ལ་སེམས་ཅན་ལ་སངས་རྒྱས་ཀྱི་རིགས་ཀྱིས་ཁྱབ་པའི་དཔེ་ཟེར། སྤྱིར་བཏང་ནི་ད་ང་ལ་དཔེ་གཅིག་གཅིག་ལྟ་ན་མཛད་ད་ཡིན་ནའང་ད་ཡང་སྐྱར་ཡིན་ན་དཔེ་གསུམ་ལྟ་ན་མཛད་ད་ནོག། དེ་ཡང་དཔེ་ཇི་ལྟར་ཡོད་ན་དཔེ་ག་ཟུག་ཞིག་ཡོད་དེ་ནོག་ཞུ་ན། དངུལ་རྡོ་ལ་དངུལ་གནས་པའམ་ཏིལ་ལ་ཏིལ་མར་གནས་པའམ་འོ་མ་ལ་མར་གནས་པ་ལྟར་ཡོད་དོ། ད་དེས་ན་དངུལ་རྡོ་ལ་དངུལ་སྒྲུབ་ཏུ་བཏུབ་པའམ། ཏིལ་ལ་ཏིལ་མར་སྒྲུབ་ཏུ་བཏུབ་པའམ་འོ་མ་ལ་མར་སྒྲུབ་པར་བཏུབ་པ་ལྟར་སེམས་ཅན་ལ་སངས་རྒྱས་སྒྲུབ་ཏུ་བཏུབ་པ་ཡིན་ནོ་ཟེར་ཏེ་གསུང་བ་མཛད་དེ་འདུག་པ། གསུངས་པ་སང་ད་འི་དཔེ་སྣ་ཁ་གསུམ་ཙམ་ཞིག་བོར་ར་མཛད་དེ་ཡོད་དེ་ནོག། དེ་སྐྱོད་པ་སང་འི་དཔེ་བོ་དེ་ནི་ང་དང་དངུལ་རྡོ་ལ་དངུལ་གནས་ཏེ་ཡོད་མཁན་དང་དངུལ་རྡོ་ཁོ་རང་རང་བཞིན་ན་དངུལ་ཡོད་དེ་ནོག་པ། ཏིལ་ལི་མར་ར་དེ་ནི་ག་བོ་ཁྱད་ད་ན་ཏིལ་ལ་ཁོ་རང་མགོ་མ་ནས་ཏིལ་མར་ཡོད་དེ་ནོག་པ་མར། དེ་ན་ཙོགས་འོ་མ་ལ་དེ་ནི་ང་དང་མར་རང་བཞིན་ནས་ཡོད་དེ་ནོག་པ། དེ་ཡོད་མཁན་ནང་བཞིན་ནི་ད་ང་དང་ཡིན། ད་ང་ད་རིང་ང་ལ་ཞུ་མཁན་ཙོགས་རིང་བའི་རྒྱུ་དང་། དེ་ནི་ང་དང་ཉེ་བའི་རྒྱུ། དེ་ནི་ཤིན་ཏུ་རིང་བའི་རྒྱུ་ཟེར་ཏེ་སྣ་ཁ་གསུམ་བོར་ར་མཛད་དེ་འདུག། འོ་དེ་གསུངས་པ་དེ་ནི་ང་དང་དཔེ་རིམ་པ་བཅོས་ཏེ་མགོ་མ་བོ་དེ་ནི་ཤིན་ཏུ་རིང་བའི་རྒྱུ་ནང་། དེ་ནི་གཉིས་པ་བོ་རིང་བའི་རྒྱུ་ནང་གསུམ་པ་བོ་དེ་ནི་ཉེ་བའི་རྒྱུ་ཟེར་ཏེ་འོ་དེ་ཡིན་ཀྱག། དེ་གསུངས་པ་སང་ད་ང་ལ་ཉེ་བའི་རྒྱུ་ཁྱད་དེ་ན་ད་ང་ལ་དཔེ་ནང་གསུང་བ་མཛད་དེ་འདུག། ཅི་ཞུ་ན་འོ་མ་ལ་མར་གྱིས་ཁྱབ་པ་གནས་སོ་ཟེར་ཏེ་མདོ་ལུང་ནང་གསུང་བ་དང་མཁན་ནང་བཞིན་ནས་ད་འི་བོ་དེ་ནི་ང་དང་ཉེ་བའི་རྒྱུ་ལ་གོ་དགོས་ས་ཀྱག། དེ་སྟེང་ནས་དེ་ནི་ང་དང་ཆོས་ཆོ་ག་རེ་ཏིལ་ལ་ཏིལ་མར་གནས་པ་ཞུ་བ་མཛད་མཁན་པོ་དེ་ནི་རིང་བའི་རྒྱུ་ལ་གོ་དགོས་ས་ཀྱག། དེ་སྟེང་ནས་དེ་ནི་ང་དང་དངུལ་རྡོ་ལ་དངུལ་མར་དེ་ནི་དངུལ་རྡོ་ལ་དངུལ་གནས་པ་གསུང་བ་མཛད་མཁན་པོ་དཔེ་བོ་དེ་ནི་ང་དང་ཤིན་ཏུ་རིང་བའི་རྒྱུ་ལ་གོ་དགོས་ས་ཡོད་དེ་ནོག། འོ་དེ་སྐྱོད་པ་སང་དེ་ཟུག་གི་དཔེ་གསུམ་མི་ཐོག་པའི་ཁ་ནས་ཡང་སེམས་ཅན་ཐམས་ཅད་སངས་རྒྱས་སི་སྙིང་པོ་ཅན་ཡིན་ནོག་གསུང་བ་མཛད་དེ་འོ་ད་དེ་ཚགས་པ་ད་དེ་ནི་ང་དང་ཡིན། ཅི་ཆོ་ག་རེ་ད་འབད་བརྩོན་བཅོ་ན་དོན་དག་པོ་ཅི་ཡིན་ན་མེད་ན་འབད་བརྩོན་བཅོ་ན་སངས་རྒྱས་སི་གོ་འཕང་ཐོབ་ཐུབ་ཅེས་ཅན་ཡོད་ཀྱག་ཟེར་ཏེ་དེ་བོ་གསུང་བ་མཛད་དེ་འདུག་པ། ཅི་ཡ་ཞུ་ན་ད་ང་ལ་ང་དང་རིགས་ཁམས་བདེ་བར་གཤེགས་པའི་སྙིང་པོ་ཅན་ཡོད་དེ་ནོག་གསུངས་ན་མཉམ་པོ་ཡོད་ན་དེ་ནི་དེ་བོ་ཁོ་རང་རང་བཞིན་ནི་དག་པའི་རང་བཞིན་ཅན་ཅིག་ཡིན་ན་ག་ཏོ། ང་དང་འོ་ནི་འབད་བརྩོན་ཅང་གང་མ་བཅོ་ཨ་ཁོ་རང་རང་བཞིན་དག་ཆ་ཅེས་ཅན་ཅིག་ཡོད་ཀྱག་ཟེར་ཏེ་དྲིས་ན་མཉམ་པོ་དེ་ཟུག་མ་ནེ་མེད་ཀྱག། དེ་ཟུག་མེད་མཁན་པའི་བཞག་སྟེ་དག་ས་ཚགས་པ་ང་དང་འཁོར་བ་ལ་འཁོར་ཏེ་ཡིན་ནོག། འཁོར་བ་ཐོག་མ་མེད་པ་ནས་འཁོར་ཏེ་ཡིན་ནོག། སྐྱེ་བ་མ་མང་པོ་ནས་འཁོར་ཏེ་ཡིན་ནོག། འོ་དེ་ནས་ལས་དེ་བས་བཞག་སྟེ་དེ་ནས་ག་ཟུག་ང་དང་སྐྱེ་བ་མང་པོ་ཞིག་འཁོར་བའི་ནང་འཁོར་ཚར་ཏེ་ནས་ཡིན་ནོག། དེ་སོང་པ་སང་ནི་འི་བོ་དེ་ནི་ཁོ་རང་རང་བཞིན་མེད་མཁན་སོང་ཐང་ཅན་མེད་ཀྱག། དེ་བོ་ལ་དེ་ནི་ང་དང་ཚང་མས་འབད་བརྩོན་བཅོ་དགོས་ཤེས་ཏན་ཏན་ན་ཡོད་དེ་ནོག་ཟེར་ཏེ་ད་དེ་འབད་བརྩོན་བཅོ་ཅེས་སི་ཐབས་ལམ་བོ་ལ་དེ་ནི་ང་དང་གཙོ་བོ་དེ་ནི་ཁ་ཟུག་ང་དང་ད་ང་ལ་འཕྲོས་ཏེ་ཡོད་ལྟ་ན་མཛད་དེ་ཡོད་དེ་ནོག་པ། འོ་དེ་སོང་པ་སང་། ད་ཡི་ཐབས་ལམ་པའི་དེ་ནང་ནས་ཡང་གཙོ་བོ་ད་ཐབས་ལམ་སྟེང་ནས་རྒྱས་པ་ཆོས་ཏེ་གསུང་བ་མཛད་ད་ནོག་སོང་པ་སང་ད་ཡི་ཚགས་པ་དེ་ང་དང་རྒྱུ་ནི་བདེ་གཤེགས་སྙིང་པོ་སྟེ་གསུང་བ་མཛད་མཁན་ནི་ད་སེམས་ཅན་ཐམས་ཅད་ལ་རིགས་ཁམས་བདེ་བར་གཤེགས་པའི་སྙིང་པོ་རྒྱུ་ཡོད་པའོ། དེ་བས་དེ་ནི་ང་དང་ལེའུ་དང་པོ་རྒྱུ་བདེ་བར་གཤེགས་པའི་སྙིང་པོ་ཞུ་མཁན་པོ་ཞུ་གྲུབ་སྟེ། ད་དེ་ནི་དེའོ། དེ་ནི་ང་དང་མཚན་ལ་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་ཡི་རྒྱན་ལས་རྒྱུ་ཡི་ལེའུ་སྟེ་དང་པོ་གསུང་བ་མཛད་དེ་ད་ཐར་རྒྱན་ནི་ནང་ང་དེ་ནི་ང་དང་ཡིན་ད་ལེའུ་དང་པོ་རྒྱུ་བདེ་བར་གཤེགས་པའི་སྙིང་པོ་བསྟན་པ་ཞུ་མཁན་པོ་ད་མང་ཉུང་ཅིག་ཞུ་ཚར་ཏེ་ཡིན་ནོག་དེ་སོང་པ་སང་ནས་ད་ཚང་མའི་སང་ཁག་ཅན་པོ་དེ་ནི་ང་དང་ཡིན་གཙོ་བོ་ང་དང་སེམས་ཅན་ཅིག་ཡིན་ནས་ཕན་ལ་སངས་རྒྱས་སི་རང་བཞིན་ཅན་ཡིན་ཀྱག་ཀ་བོ་སེམས་ཅན་ཅིག་ཡིན་ནས་ཕན་ལ་སེམས་ཡོད་མཁན་ཅིག་གྱུར་ཏེ་ཡོད་དེ་ནོག་དེ་ཙོགས་སེ་སེམས་ཡི་རང་བཞིན་པོ་སེམས་ཡི་རང་བཞིན་འོད་གསལ་ཞིང་དྲི་མ་མེད་པའི་རང་བཞིན་ཅན་ཡིན་ཀྱག་ཡིན་ན་ཡང་དེ་ནི་ང་དང་དག་ས་གནས་སྐབས་ལ་རྐྱེན་སྣ་མིན་སྣ་ཚོགས་ཤིག་འཕྲད་དེ་སེམས་ཡི་རང་བཞིན་འོད་གསལ་ཞིང་དྲི་མ་མེད་མཁན་པོ་གསལ་པོ་འགྱུར་ཐུབ་པ་མེད་ཀྱག་དེ་མི་འགྱུར་བའི་རྒྱུ་མཚན་གཙོ་བོ་ཅི་ཡིན་ཀྱག་ཞུ་ན་དེ་ནི་དྲི་མ་རྣམས་ནི་གློ་བུར་བ་གསུང་བ་མཛད་དེ་དེ་ནི་ཧུན་མེད་ལ་ང་དང་རྐྱེན་སྣ་མིན་སྣ་ཚོགས་ཤིག་འཕྲད་དེ། དེ་བས་ཁ་ནས་དེ་ནི་སྒྲིབ་པའི་སྐབས་སུ་ཡོད་དེ་ནོག་དེ་ཙོགས་སེ་རྐྱེན་སྒྲིབ་པའི་སྐབས་སུ་ཡོད་མཁན་ནི་སྒྲིབ་པ་འོ་ཁྱེད་དེ་ན་དེ་ནི་ང་དང་ཀུ་ལེ་ཀུ་ལེ་མེད་མཁན་ཅོ་ཅེས་སི་ཐབས་ལ་དེ་ནི་སངས་རྒྱས་སི་བསྟན་ན་མཛད་མཁན་ནི་ལམ་མི་ཚིར་ཀ་འོ་ནི་ཁ་སྐྱོད་དེ་མེད་ནི་ཡང་ང་དང་ཁོ་རང་རང་བཞིན་ནི་མེད་མཁན་སོང་དང་ཅན་ཞིག་ན་རང་བཞིན་ནི་མེད་མཁན་དེ་ནི་ཁོ་ཀ་བོ་ཁྱེད་དེ་ན་ད་ཀུ་ལེ་ཀུ་ལེ་ཡོལ་ཆ་ཆ་ཅན་ཅིག་ཡོད་ཀྱག་ཞུ་ན་དེ་ཟུག་མ་ནི་མེད་ཀྱག་དེ་ང་དང་རང་ཁོ་རང་བཞིན་ཁོ་རང་ལ་སྒྲིབ་སེ་མེད་པ་ཡིན་ན་དེ་དྲི་མ་བོ། དེ་ནས་ཧུན་མེད་ལ་ང་དང་ད་སྐྱེ་ནས་གནས་སྐབས་གནས་སྐབས་སྒྲིབ་སྟེ་ཡོད་པ་སང་གནས་སྐབས་གནས་སྐབས་སྒྲིབ་སྟེ་ཡོད་མཁན་པོ་དེ་ང་དང་རང་རང་སོ་སོ་ཚོགས་བསགས་སྒྲིབ་སྦྱང་གི་ལམ་ནས་སོང་པའི་མེད་ནས་ད་དེ་བོ་མེད་མཁན་ཆ་ཐུབ་ཅེས་མེད་དེ་ནོག་འོ་དེ་སོང་པ་སང་ད་གཙོ་བོ་ཚོགས་བསགས་སྒྲིབ་སྦྱང་གི་ལམ་མ་འཇུག་དགོས་ཤེས་པོ་མ་ཁག་ཅན་མིན་ཀྱང་འཇུག་ད་དེ་བས་ནང་ན་དེ་ནི་ང་དང་ད་ཐོ་རེ་ནས་ཕན་ལ་ལེའུ་གཉིས་པ་ནས་ད་ཚོགས་བསགས་སྒྲིབ་སྦྱང་ག་ཟུག་ཅོ་ཅེས་ཡིན་མེད་ནས་སྐོར་ལ་གཙོ་བོ་དེ་ནས་གསུང་བ་མཛད་ད་ནོག་དེ་སྐྱོད་པ་སང་ད་ལེའུ་དང་པོ་འདི་ཞག་ཀ་བོ་ང་དང་ཞག་མང་པོའི་སྔན་ནས་ཕར་ལ་འགོ་འཛུགས་ས་དེ་ནས་དུས་ཐོབ་པ་ན་མཉམ་པོ་ཞུས་པིན། དེ་ནས་ཞུས་མཁན་ནང་བཞིན་ནས་ཨི་སྒེར་ལ་ཡིན་ན་མི་མང་པོ་ཅིག་ཡང་ཕན་ཐོགས་སླེབས་པ་རག་ཟེར་ཏེ་གསུང་མཁན་འདུག་དེ་ནས་དེ་ན་ཚོ་ཨི་ཚོགས་པ་ཁག་པོ་ནས་ནང་གསུང་བ་མཛད་འདུག་གསུངས་པ་སང་མ་ཐད་པོ་ཚོར། ཅེས་ཞུ་ན་ང་དང་ཉེ་ཞ་གུན་ལ་ཐུགས་ཕན་གསོ་དགོས། ཉེ་ཞ་གུན་ལ་ཕན་ཐོགས་སྐྱོད་དགོས། བདེན་པའི་ཨི་ཙོགས་གུན་ནི་ཁ་དུས་ཕིང་ང་མཛད་དེ་ཆོས་གསན་ན་མཛད་དེ་ཆོས་ལ་སློབ་སྦྱོང་བཅོ་དགོས་ཟེར་སོ་མ་ཁག་ཆེན་མོ་ནོག་མདང་དེ་རིང་ང་དང་དེ་རིང་ང་ལ་བཞུགས་མཁན་ཙོགས་ལ་ནོག་ཆོས་ཤོད་མཛད་མཁན་མང་པོ་ཡོད་ཀྱང་ཡིན་ནའང་ཆོས་དོན་དག་པོ་ང་དང་ཧ་གོ་སྟེ་ཆོས་ཤོད་མཁན་ནང་ཆོས་སི་དོན་དག་པོ་ཧ་མ་གོ་རྒྱུས་མ་ཆ། སྔན་མ་ཁོ་ནི་དུག་ཤིག་བཅོ་རུག་ང་དུག་ཤིག་བཅོས་མིན་ཟེར་མཁན་དེའུ་ཟེར་ཀ་བོ་ང་དང་མདང་དེ་རིང་དུས་ལ་འགྲུལ་ཅན་ཁག་པོ་ཡིན་ཀྱང་འཇུག་སོང་པ་སང་སྤྱིར་བཏང་ནི་ང་དང་དོན་དག་མ་ཤེས་ཡ་མ་ཎི་འདོན་ན་འགྲོ་དོན་དག་མ་ཤེས་ཡ་ཁ་འདོན་དགེ་སྦྱོར་བཅོ་ཡ་འགྲོ་དེ་བའང་དགེ་བ་ཡོད་ཀྱག་ཡིན་ནའང་དོན་དག་ཅིག་ཧ་གོ་སྟེ་ཁ་འདོན་དགེ་སྦྱོར་ཅིག་ནང་མ་ཎི་ཞིག་བཏོན་ན་ཡོད་ན། དེ་བོ་ནང་དེ་ནི་ཧ་མ་གོ་མཁན་གཉིས་ཀའི་ནང་ཁྱད་ཡོད་དེ་ནོག་ཧ་གོ་མཁན་པོ་མ་ནི་ང་དང་ལྡབ་མང་པོའི་ཕན་ཡོན་ཡོད་དེ་ནོག་འོ་དེ་སྐྱོད་པ་སང་དུ་ཉེ་ཞ་ཚང་མ་ག་ནས་མེད་པ་ཆོས་ལ་ཐུགས་བསམ་མཛད་ལ་མཛད། ཆོས་ལ་དེ་ནི་ང་དང་ཐོས་པ་བཅོ་བ་མཛད། ཐོས་པའི་ཤེས་རབ་བསམ་པའི་ཤེས་རབ་སྒོམ་པའི་ཤེས་རབ་གསུང་བ་མཛད་དེ་དེ་ཟུག་གི་དེ་ནི་ང་དང་ཤེས་རབ་རྒྱུད་ལ་སྐྱེ་ཐུབ་ན། རང་གི་སེམས་པོ། དེ་ནི་ང་དང་སེམས་དཔའ་ཆེན་མོ་ཞིག་འགྱུར་ཐུབ་པ་ནོག་རང་གི་སེམས་ནི་སེམས་དཔའ་ཆེན་མོ་ཞིག་འགྱུར་ཐུབ་ན། རང་གི་མི་ཚེ་ནང་ང་དཀའ་ངལ་བར་དུ་ཅི་དང་ཅི་ཞིག་ཡོང་ནའང་དེ་ཚང་མ་གདོང་ལེན་བཅོ་ཐུབ་པ་ནོག་དཀའ་ངལ་བར་དུ་ཅི་དང་ཅི་ཞིག་ཡོད་ནའང་དེ་ཚང་མ་གདོང་ལེན་བཅོ་ཐུབ་ན་རང་གི་མི་ཚེ་བོ་སྐྱིད་པོ་ཞིག་ཡོང་བ་ནོག་རང་གི་མི་ཚེ་བོ་སྐྱིད་པོ་ཞིག་ཡོང་ན་རང་གི་མི་ཚེ་བོ་ཆོས་དང་འབྲེལ་ཡོད་མཁན་ནི་སྐྱིད་པོ་ཞིག་གྱུར་ན། འོ་དེ་བས་ཁ་ནས་དེ་ནི་ང་དང་མི་ཚེ་བོ་མི་ལུས་རིན་པོ་ཆེ་ལེན་ཅེས་པོ་གོ་ཆོད་མཁན་དེ་བས་ཁ་ནས་གོ་ཆོད་པོ་འགྱུར་ར་ནོག་བ། འོ་དེ་སྐྱོད་པ་སང་དེ་ནི་ཉེ་ཞ་ཚང་མ་གཙོ་བོ་ཆོས་ལ་སློབ་སྦྱོང་ཅི་ཕིའ་བཅོས་ཏེ་ནོག་སེམས་མེད་ན་སྐྱིད་པོ་ཡོང་ཅེས་སི་ཕིའ་བཅོས་ཏེ་ནོག་དཔེ་ཆ་ཅི་ཕིའ་སྦྱངས་ཏེ་ནོག་སེམས་མེད་ན་སྐྱིད་པོ་ཡོང་ཅེས་སི་ཕིའ་སྦྱངས་ཏེ་ནོག་ཁ་འདོན་དགེ་སྦྱོར་ཅི་ཕིའ་བཅོས་ཏེ་ནོག་སེམས་མེད་ན་སྐྱིད་པོ་ཡོང་ཅེས་སི་ཕིའ་བཅོས་ཏེ་ནོག་དེ་སོང་པ་སང་ཁ་འདོན་དགེ་སྦྱོར་མ་བཅོས་སྔོན་ལ་ཐོས་པ་བཅོ། དེ་སྟེང་ནས་བསམ་པ་དང་དེ་སྟེང་ནས་སྒོམ་མི་ཉམས་ལེན་བཅོས། འོ་དེ་བོ་དེ་ནི་ང་དང་ཡ་མ་བྲལ་བ་གསུང་བ་མཛད་མཁན་ནང་བཞིན་དེ་ནི་རིམ་པ་བཅོས་ཏེ་ཁོ་ཡོང་དགོས་ཤེས་པོ་མ་ཁག་ཅན་མ་ནོག་ཇུ། དེ་ནི་དེ་སྐྱོད་པ་སང་ཚང་མ་ཡིད་གཙོ་བ་ཐོས་བསམ་སྒོམ་གསུམ་མི་ཐོག་ག་དེ་ནི་མ་ཐུགས་སྣང་ཆེན་མོ་མཛད་མཁན་མ་མང་པོ་འདུག་ཉེ་ཞ་འོ་ནི་དེ་ནི་ག་ཟུག་ཨང་། རྒྱ་ལ་བཅོས་ཏེ་ཐུགས་བསམ་སལ་ལ་མཛད། དེ་ནས་དེ་ནང་མཉམ་པོ་མཉམ་པོ་ཉེ་ཞ་འོ་ནི་དྲི་བ་ཡོད་ན་ང་ཟུར་ལ་དྲི་བ་སལ་ནའང་མི་འགྲིག་ཅེས་ཅང་གང་མེད་ཇུ། དེ་མ་ཚད་པའི་དེ་ནི་ག་ཟུག་ང་དང་དྲི་བ་བོ་ལ་ད་སྣ་མིན་སྣ་ཚོགས་མང་པོ་ཞིག་ཡོང་ང་ནོག། ཡིན་ནའང་ཉེ་ཞ་ཐེ་ཚོམ་སྐྱོད་དེ་ཡོད་ན་དེ་ནི་དྲི་བ་ག་ནས་མེད་པ་སལ་ལ་མཛད། དེ་མེད་ན་གཞན་ང་དང་མ་ཤེས་མཁན་ནི་དྲི་བ་ཡོང་ང་ནོག། དེ་བོ་རང་རང་སོ་སོའི་དཔེ་ཆ་ལྟོས་སོ། རང་རང་སོ་སོ་ཡང་ན་ཡང་དེ་ནི་ཡུལ་ང་དང་དྲ་རྒྱ་མིན་པ་དྲ་རྒྱ་མང་པོའི་ནང་ཡོང་ང་ནོག། དེ་ཚང་མའི་ནང་ནས་སལ་ལ་མཛད་དེ་ཧ་གོ་ཐུབ་ཅེས་ཡོང་ང་ནོག་ཅུ། དེ་བོའི་ཁ་ནས་ཐུགས་བརྩོན་མཛད་རོགས་མཛད་ཟེར་ཏེ་ཞུ་ཅེས་ཡིན། ད་དེ་ནང་མཉམ་པོ་ད་ང་དང་ལེའུ་དང་པོ་བོ་ཆ་ཚང་ཞིག་གྲུབ་ཚར་ཏེ་ཡིན་ནོག། འོ་དེ་ཞུས་པ་ད་ང་དང་དུས་ཐོབ་ཡིན་ཐོབ་ཡིན་ན་མཉམ་པོ་ཡང་བསྐྱར་ལེའུ་གཉིས་པ་ནས་འགོ་འཛུགས་བཅོས་ཏེ་ང་དང་ཙམ་ཉན་མཁན་ཅིག་གི་བའི་ནང་ཆ་ཐུབ་ཅེས་སི་ཕི་ཡ་ཚང་མའི་རེ་བ་ནང་སྨོན་ལམ་ཡིན་ནོག་ཞུ། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།